patria de quien Jesús siendo agua hueva y
ီးစီရတော့ဘဲဟုတ်ပါမလဲကွာမင်းမထွေးရင်မင်းတော့ပြောမှာမင်းကြီးမဖတ်ပြောလိုက်ပါကွာဒါခေါ်ရင်ငါတယောက်ထဲတော့မကွာနိုင်ဘူးမင်းနဲ့ငါနဲ့လာနှစ်ယောက်တူပေါ့ပြောမှာဟဲ့ဆောင်းရတယ်မကလာငါဖုန်းရောက်တယ်ငါလူခဏကွာငါလည်းငါရွာရွာမာဟာဟာဟာဖြစ်နေじゃအော်ခမရဟုတ်တယ်ခမရလည်းလူခမရတာဘေးရတာကျွန်တော်ကဒီရွာရွာကန်ဗျအော်ရွာကန်ဆိုရင်ကျွန်တော်ဟိုတနာတာနေနေလူခဲ့ပါဦးဗျာဘာမှလူခဲ့မှာလဲဗျာဒီမှာခမရတို့တွေလူကန်နေဆိုတာလေကာလန်ဒေတာအကန်တနန်းဆိုအောင်နားလဲရတယ်ဗျအခုဆိုလို့ရှင်ရွာဥစရာတော်ဖခင်လည်းကျမ်းမာကြီးကောင်းတာမဟုတ်ဘူးပြီးတော့ရွာရဲ့ကလေးလည်းဆမ်မွန်နီလို့စာကြက်နေကြတယ်အဲနှွေဦးပေါ့ဆိုတော့လေဟိုမှာမိကြီးထင်းရနားဆွမ်းအောင်နေတယ်ခမရတို့ရဲ့ဒီစကားနှပန်းပြိုင်တယ်လို့အတန်ကုန်ဟင့်နေတဲ့အတန်ဆိုးတွေကြောင့်ရွာရဲ့လူတွေကတရားမပေါက်ဖက်နဲ့ခမရတို့အမုန်းပွားပါမှာပေါ့ဟောအဲ့ဒီခါကျရင်ခမရတို့ရဲ့ကောင်းတဲ့ရွေချက်ကလေးပြတ်သွားမှာမဟုတ်ဘူးလားအဲ့အဲ့ဒါကြတော့လူသူပြောတာဟုတ်တာရောမှန်နေဗျာအဲ့ဒါကျွန်တော်တို့ကဘယ်လိုလုပ်ရမလဲဗျာကျွန်တော်ဘာဖို့ရှင်းရှင်းပြောရရင်ခင်ဗျားတို့လေရောက်တိုင်ပြင်ပြီးတော့ကျွန်တော်ရွာကိုတရောက်စီတလဲစီအလှည့်ကြလာပြီးတော့အလှခံဗျာအဲကျွန်တော်အိမ်ကိုလာခဲ့ကျွန်တော်ကိုယ်တိုင်ဖလားကင်ပြီးတော့ရှေ့ရနေတရင်စင်းတိန်နေလိုက်ပြီးတော့အလှခံပြီးမှာဟုတ်ဗျာဟာကောင်းတယ်ဗျာကောင်းတယ်အဲ့ဒါကျတော့ဟုတ်တာဟာကျေးဇူးပါဗျာကျေးဇူးပါဗျာဟုတ်ကဲ့ကျွန်တော်လူစုခွဲပြန်ကြတော့ဗျာကဲလာတို့ဘာဖို့ရေးတွားပါဟဲ့တွားပါဟာတွားရတွားတွားပြီးတွားပြီးလာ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 မောင်ဘာဖို့ရဲ့လုံရက်ကတော့နတ်လူသားတို့ပုံမဲ့လုံပဲကွာတရွာလုံးကတော့မင်းကိုကျေးဇူးတင်လို့ဆုံးမှာမဟုတ်ဘူးလေဟုတ်တယ်မော်ဘဘောရေဒီကိစ္စမင်းလာရှင်းလို့ပဲမင်းလာလာမရှင်းဘူးဆိုရင်ငါတို့ရဲ့နာဒုက္ခဟာလေညက်နေစောင်းတဲ့အထိဝွတ်ကျွတ်မှာမဟုတ်ဘူးကွာဒီကြတဲ့ကလေးတွေရဲ့စာမွေးဖို့ရက်ကလည်းရှိနေတော့ခက်သားလားကွာဟုတ်တယ်ဗျကျုပ်ကြီးတို့ရဲ့ကျမရင်မကောင်းဘူးအေးဒီကြတဲ့ရွာတောင်ပိုင်းရဲ့ဥပ္ပိုလ်ကြီးကလည်းအသေးအံဖြစ်နေတယ်အေးလူရေးတန်းရေးဆိုတော့တုံတုံလို့ဘာမှမပြောချင်ကြဘူးလေကွာဘာဘောလို့ပြောရဲဆိုရဲဆုံးဖြတ်ရတဲ့လူရောက်လာလို့နားရည်သွားတာကွာဒါပေမဲ့လို့တခုတော့ရှိတယ်ကွာအမြဲတမ်းလည်းပဲမင်းတယောက်တည်းအမုန်းခံနေလို့တော့မဖြစ်သေးဘူးအဲ့ဒီလိုကိစ္စဝိစ္စပေါ်လာတဲ့အခါကျလို့ရှိရင်ဖြစ်အမုန်းခံနိုင်ဖို့အတွက်တို့ရွာထဲမှာ၅ယောက်လောက်တော့အဖွဲလေးတစ်ဖွဲဖွဲ့ထားရင်ကောင်းနေမှာဟာအဲ့ဒါကောင်းနေဗျာကောင်းနေဗျာမှန်တယ်ဒါပေမဲ့အဲ့ဒီလိုဖွဲ့တဲ့နေရာမှာလည်းပဲအော်တကယ်ကိုကိုကျိုးစွန့်ပြီးတော့လုံမဲ့လူမျိုးကိုအရွေးမမှားဖို့တော့လူရနော် right right that's right ဟာဘာပြောနေမှမသိဘူးကွာသူတွေစင်ရတာမှန်တယ်လို့ပြောတာကွာမှန်တယ်ဆိုလည်းမှန်တယ်လို့ရိုးသားသားပြောလေဘာပြောနေမှမသိဘူးမျိုးကလူပြောကြည့်တာပေါ့ကွာတော်ပါတော့ကွာနေစားမှာအရွေးတဲ့နေရာမှာဆိုလို့ရှိရင်လည်းကွာအချက်၃ချက်ကိုအဓိကထားပြီးတော့ရွေးစီခြင်းနဲ့ဟုတ်ကဲ့အာနံပါတ်၁ချက်ကတော့ရိုးသားတာပေါ့ကွာနံပါတ်၂ချက်ကတော့ကြိုးစားတာပေါ့ကွာနံပါတ်၃ချက်ကတော့နိုးကြတဲ့လူအဲအဲ့ဒီအချက်၃ချက်နဲ့ပြည့်စုံတဲ့လူကိုအရွေးစီချင်တယ်ကွာဟာဟုတ်တာပေါ့ဟိုဒါနဲ့ဟိုဦးလေးချက်ကြီးကအဲ့ဒီလူကိုဟိုဘသူရေးများစဉ်းစားထားလို့လဲဒီရွာတရွာလုံးကိုလိုက်ကြည့်လိုက်တဲ့ခါကျတော့ဒီအချက်၃ချက်နဲ့ညီတာနံပါတ်၁ကငါပေါ့ကွာအဲ့ဒီမှာစလွဲတာပဲဗျာဘာလွဲရဟာကိုနာမည်ကိုဖော်ပြောတော့စလွဲပြီပေါ့ဗျာဟာမင်းကလည်းငါလူလူမျိုးဒီတရွာလုံးရှာကြည့်စမ်းမအောင်ငါဒီရွာလူကြီးလေကွာဟိုအဲ့လိုတော့မဟုတ်ဘူးလေဦးချက်ကြီးရဲ့ဟိုကိုကကိုအစိုးတင်သွင်းတော့ဘယ်ကောင်းမလဲဟိုတခြားသူကကိုကိုအစိုးတင်သွင်းမှကောင်းတာဗျာလို့မို့ဆိုလို့ရှိရင်ကိုကဂုံကိုဖို့မတူတော်ဖြစ်တော့မှာပေါ့ဟုတ်တယ်ဗျာအရွေးမခံတဲ့လူတွေကယူသားကြိုးစားနှိုးကြောင်းမှုမရှိဘူးလို့ထင်နေပြီးဒေါကန်နေမှာပေါ့ဗျာဒါလည်းဟုတ်ပါရဲ့လေငါဇွဲလေးနည်းနည်းကြည့်သွားတော့ကွာအဲ့ဒါပဲဦးချက်ကြီးကငါဇွဲမဖြုတ်လို့ရှိရင်ဖြာပဲဆုပ်ပြီးတော့အလုပ်ဖြစ်မှာမဟုတ်ဘူးဟိုအဲ့တော့ဒီလိုလုပ်ပါလားဟိုရွာထဲမှာရှိတဲ့လူတွေအကုန်လုံးအစီအစဉ်ခေါ်လိုက်ပြီးလို့ရှိရင်အစိုးတင်းတင်းခိုင်းလိုက်မကောင်းဘူးလားဗျာကောင်းတယ်ကောင်းတယ်ဟိုးဒါမြတ်ကိုပါဘောကခေါင်းရှုပ်ခံပြီးစဉ်းစားနေသေးတယ်အဲ့ဒီဖွဲ့ကိုကိုပါဘောပဲခေါင်းဆောင်လိုက်မကောင်းဘူးလားဟာဟိုကျွန်တော်ကခေါင်းဆောင်တော့မလုပ်ချင်ဘူးဗျာခေါင်းထောင်မယ်လို့ချင်တာဟမ်ဘယ်လိုဘလို့ပါရောဟုတ်ဒီလိုလေဗျာဟိုရွာတွေအရေးကြုံလာလို့ရှိရင်ကျွန်တော်ကဘယ်တော့မှခေါင်းမဆောင်မနဲ့ထာဝရခေါင်းထောင်နေမယ်လို့ပြောတာအာခေါင်းတယ်ကွာအဲ့ဒါဆိုရင်တော့တို့နေခက်မြန်မြန်ပဲတို့ရွာရဲ့ခေါင်းထောင်ရွေးချယ်ပွဲအဲ့မြန်မြန်စီစဉ်လိုက်မကောင်းလားဟာကောင်းတယ်ဗျာကောင်းတယ်ဗျာကျော်တော့ဝဲလာလို့
ี่ยดูก็ก้าวหน้าเลยจู่ก้าวไม่ก้าวหน้าไม่ถูกต้องก้าวไปอ่ะตุ๊ดละไอ้จู่น้องนี่ดูเนี่ยเราชี้จี้อ่ะไอ้ตุ๊ดละแกมาเยี่ยมมาจะชิมไหม老家了，俺也家外了去。阿幺，到哪？新华了新，偷偷细细的到哪陪俺奶妈们嘞？这猫的牛羊哪嘛都到哪了，好不？他都不乐了。嗯，新罗是嘛？就你把你们包了，我把他拉回北京了。可罗他得动改呢。大米，他说了，他来把乖叫我拉回来嘛不？叫我叫我，你得有拉到嘛？新罗了新。啥咯，阿舅？那老板没新来过，阿舅弟也没过，哪里家？阿舅弟办的，干啥？我舅舅没办，没好弄。好歹事，好歹舅舅办，没好弄。舅舅啊，发病了。发病了，姑爸婆哎，偷偷弟弟住一家呢。好，阿老都没病嘞，姑老舅舅啥的搞的好，姑老没有病嘞，没阿妈安奶呢。好，没安奶嘛么嘞？这妈阿舅的嘞，哎，这老奶的安奶过日子，把公公老面子办好不？好不？你那屋里有人在哪里啊？对呀，你屋里的，谁给来？谁给来的？他们说哪了？我没有跟你们说过吧？地方还有，我西路有多少楼盖查到的多的，我给也不能管。西里肯定不拿了，肯定不。没有的，以前都是一三庄子才搞过去。哎，比如我有半边比较山上买田的，没有田也怕的。好，可那跟我一样。那刘江来拿着大饼嘛，他那边现在在待着，没那么八百米去。没弄几下来，没搞发给大饼一片嘛。没弄个六块钱，没把的，我们提给把的。他那没弄搞那白药的，他都提交了，还没有啊？可没包，提交六万。啊，六万都没包，他那边提交了三千多。一米八啊，他那水米米才交的，上下没个电话嘛。哎。今朝把包新鲜皮往门上一弄去，后面路里，地下里 A C C 点不啦？他妈妈好一点。好，好，好，别别别，别别别，来来，来来，这就好，俺不叫俺拿的。拿来没去呢？拿来没拿来？多少家？好，得得得，我打来吧。阿伯，俺来拿来，阿舅啥光呢？阿舅啥货出来了呗？罗里，哎，今朝叫我过来呗。比如说，地交货来，今朝先别买了。哎，蛮好打呗，姑爸婆哎，这老家过来回来呗，轻松点啊，爸爸。你嘛，就有嘛，这个也蛮美的，哇，这老漂亮了，哇。摩天的，大爷大爷来靠近的，你也放心不了了，俺兄弟们嘛，别急忙拿来了，俺们来忙西路了嘞，这有俺们这样来比忙地边熬来去嘞，这得靠妈耶，这是真忙的，嘿嘿，妈，俺来嘞，别们西路，别西嘞，别这边西西边熬来去的，打张都让妈耶，哼，路基上面有个杨武生，不听你来嘛，说一遍了，哎妈，台湾台来讲嘛，张都让妈，这得靠妈，哎，这边来嘛。哎妈啊！台湾谁看呐？你不把那哈搞嘛耶？怎么那边是不看人不要看？俺是来看人了啦！嘿，你俺还要看啊嘞？哎，俺还要看啊！你妈的嘛！他明儿喽，原来嘛不都俺师傅会把门跳他背头嘞？忙嘛不？别想那几啥忙哦，大家弄的啦，地缸嘛弄的啦，嗯。龙的龙啥时候会买表了吧？啊，可完了嘞！啊，表来开来的表的表呢？过来说，牙胶那边哪样不对？哎，不，可别说啊，怕胶骗你家了。到这钱都要的，你干嘛考来嘞？考嘛，嗯嘛，你呢？没这样的表呢？俺这样没有。忙里面谁拿几张嘛？哦，都要被塞到了，钱来了，这点嘛塞的。啊，该来的阿龙阿妈阿妈会要的，阿妈来阿妈会来呀，大伯。记得，都要的呀，提前拿提前，苦钱拿苦了，阿妈别了，都要为苦了嘛好铺。他们家人闹钱给啥哦？帮钱了，文笔要先背啊，没所以呢，该多交。他们家这些苹果，多玩一遍嘛，家里也开呢，我可别来呀。
အဲ့ဒါကောင်းတယ်မောင်လေးမှန်တယ်ကောင်းတယ်ကောင်းတယ်မောင်ပါကောင်းတယ်လေဘာကောင်းတယ်လေကောင်းတယ်လေညပြောမှာပေါ့အေးမဟုတ်တထာဆက်တော်တွေကဘလူးမလို့လေတော့သားမဟုတ်တိုင်းအတင်းဆွဲမှာပေါ့ကျောက်ကကျောက်ပင်ဆက်ထားတာမခောက်ရပါဘူးအေးမခောက်ရပါဘူးငါလည်းမလဲနိုင်ဘူးမလဲနိုင်ဘူးအဲ့ဒါလေဟုတ်တာပဲအဲ့အဲ့တော့တော်ပါခမရလေခမရအိမ်ဘက်မှာကြာနေတယ်တည်သေးသေးကိုထိုက်တင်တဲ့လောက်ပဲယူနော်ပိုးတဲ့ဟာတွေသူ့ကိုပြန်ပေးလိုက်အေးအေးတော်ကြော့ကလည်းဘာဖြစ်ဖြစ်သူများစားတာကုသိုလ်ရပါနေဗျာနော်ကဲကျွန်တော်ဘာပေါ်ရှင်းရှင်းပြောမယ်ခမရတို့တွေနောက်တစ်ခါအခုလိုမျိုးစူးစူးညံ့ညံ့လုပ်မယ်ဆိုလို့ရှိရင်ရွာရဲ့ဥပဒေတိုင်းခမရတို့အရေးယူရလိမ့်မယ်အမလေးအေးအေးတော့မယူရနဲ့ကွယ်မမပေါ်ရဲ့ဟိုတည်သေးသေးဘူးတော့မကဖြစ်နေပါအောင်ပဲဟုတ်ပါတယ်ကွယ်ငါလည်းမအေးတစ်ခါနာတော့အဖြစ်မခံနိုင်ပါဘူးကွယ်ကဲဒါဆိုလည်းခမရတို့နေလူစုခွဲလိုက်တော့ကောင်းနေပါ။ဟိုမင်းတို့လူငယ်တွေအဲ့လိုစုစည်းပြီးတော့ကလုပ်တယ်ဆိုတော့ကဒါအင်မတန်ကောင်းတဲ့လုပ်ငန်းတစ်ခုပဲနော်။ဟိုမောင်မဘိုးကလည်းပဲဒီအစီအစဉ်ကိုသူသဘောကျလက်ခံမှာပါကွာ။ဟာဟိုမောင်မဘိုးလောင်လာနေပြီ။အဲတိုင်းမောင်မဘိုးဟလာ။ဦးလေးရှင်ကျွန်တော်ခေါ်ရတယ်ဘာလို့လဲရှင်။ဟုတ်တယ်။အဒီဥစ္စာကသူတို့ဒီမောကရွာသားအီရွာကလူငယ်ခေါင်းဆောင်နေ။ဟုတ်ဟဲ့ဒီဒါကခေါင်းဆောင်မောင်ညံကျဲတဲ့ဒါမောင်ပါပေါ့ဟုတ်ကဲ့တွေ့ရတော့ဝင်တာပါတယ်နာမည်ကတော့ကြားဘူးလည်းရှိပါတယ်ဟုတ်ကဲ့ပါခင်ဗျာဒါနဲ့လိုင်းကိစ္စကဟောဒလိုကွာမောင်ပါပေါ့ဟာဟုတ်လေကတော့နော်ကျွန်တော်တို့မြန်မာလူမျိုးချင်းချင်းစကားပြောကြတာပဲဗျာကြားကနေဘာသာပြန်ပြေးကြမလို့ပါပြီးတော့ကာယကံရှင်ကိုယ်တိုင်လည်းအရှင်းလက်လက်ကြီးရှိနေတာဆိုတော့သူကိုယ်တိုင်ပဲပြောပါသေးတာကောင်းတာပါဗျာကျွန်တော်လည်းပြောချင်နေတာဗျာစက်ထဲမှာနောက်ပိုင်းကတဲ့အခါဝင်းကြီးထွက်ပြီးတိုင်းပြည်တဲသလိုကျွန်တော်အခြေခံစပြီးပြောချင်နေတာအခြေခံစပြောတော့ကောင်းတာပါဗျာဒါပေမဲ့ယုတ်တိရှိဖို့လိုတယ်နော်ဟာယုတ်တိမရှိလို့ငါတို့လောက်ပါမလားကွာဟိုစကားတိုင်းတော့လည်းပဲယုတ်တိရှိပါမလဲဗျာမဟုတ်ဘူးလားကဲပါကဲပါဟိုခင်ဗျားတို့လူရင်းကိုပဲပြောပါဒီလိုဗျာကျွန်တော်တို့လူငယ်တွေအဖွဲ့မှာဟောဒီကကိုညာကျဲကြီးခေါင်းဆောင်ပြီးတော့ရွာစင်လဲပြီးကုသိုလ်ဖြစ်တောက်ရေကန်နေဆဲနေတာဗျာဟုတ်တယ်ဟုတ်တယ်99ရာလောက်ရှိပြီဗျာဒါဆိုရင်ခင်ဗျားတို့တွေငါးပိတ်လာကြတော့ရောက်ပါမှာဟုတ်โอ้ကျွန်တော်တို့တောက်ရေကံမှာတော့ငါးငါးပါမရှိဘူးဗျာတော်ကြမှန်းကျင်တဲ့နှမ်းတွေမကိုက်ပါဆိုလို့ကျွန်တော်ပြောတာပါဟာပေါ့နေငါတို့လာစော်ကားနေရလားမစော်ကားပါဘူးဗျာကျွန်တော်ကခင်ဗျားတို့တွေစီလို့တွေရေဆုပ်ချက်ပြီးပုံမှန်ဆုံးလို့ပြောတာဒီမဲ့ကျွန်တော်အခွဲရသက်သက်မဲ့ကုသိုလ်ဖြစ်အလှလုံနေတာဗျာခင်ဗျားစကားတွေတော့တရားလုံးနေဟုတ်တယ်ဟုတ်တယ်ဟာကျွန်တော်ကဘယ်တော့မှစကားကိုတရားလက်လို့ပြောပါဘူးဗျာဒီပါခင်ဗျားတို့တွေကကန်ဆယ်လာကိုအကြောင်းပြုပြီးတော့ငါးနေပြီးတော့အဲ့ဒီငားတွေကိုရောင်းစားတယ်အဲ့အဲ့ဒီရောင်းစားတဲ့အထဲမှာခင်ဗျားတို့ရယ်ဖောက်တယ်ဒေါက်ဘူးစုကအခုဒေါက်ဘူးစုကကျွန်တော်တို့ရောကန်ဆယ်မယ်ဆိုပြီးတော့တင်ရတော့ဦးတဲ့ငားဝယ်ဖို့ကျွန်တော်ရောင်းတယ်ကဲကျွန်တော်ပါဖို့ရှင်းရှင်းပဲပြောကန်ဆယ်တဲ့ကိစ္စညကျွန်တော်တို့ရောင်းပါတော့ဖတ်တယ်ဆိုအဲ့ဒီတော့အာနာတက်တဲ့တခြားရွာတွေပြောတာဟုတ်ကဲ့ကျွန်တော်လည်းဟုတ်တယ်ဟုတ်တယ်ဟိုဒီကောင်ကဘာဘာဘို့ဒီကောင်ကမြို့ဆိုရှင်တို့ရွာရဲ့ကြီးနေနေတဲ့တောက်ရီကန်လေးကအနေထတော်မလို့လေဟုတ်ပါဘူးဟုတ်တယ်ဟုတ်တယ်ဟုတ်တယ်အဲ့လားဟုတ်တယ်ဒီလေချဘောကိုယ်ကတ်ဖို့ဘာကြီးရောအဲ့ဖြစ်ပြီးနာသားတဲ့နကမြို့လူကြီးအိမ်တိုင်းရလာကောအမေဟိုရလာလာလို့လေဟောလာမလို့လို့လေမြတ်ကဘလို့ဖြစ်လာတာတော့ဟာဘလို့ဖြစ်ရမှာလဲကိုချက်ကြီးရဲ့မြင်တဲ့အတိုင်းပဲလေသခိုးဖားမှာဟမ်ဟောဒီကောင်ကဟိုပဲလို့တဲ့မဆိုင်ရကောင်းမလားနေ့ရှိမစင်းငါလုပ်တာလေဟုတ်တယ်လေအဒီကောင်လေးကြီးရတော့ရိုးအောင်ရိုးပါမှာဟဲ့ဟာရိုးတာလေအနေရိုးမှာအခုရွှေသခိုးဖြစ်နေပြီလူကြည့်တော့မခုတ်တဲ့ကြောင်လက်သားတော့ပြောင်းသလားမမင်းနဲ့စိမ်ပြေကတကုတ်လက်တော့က900လက်စော့ကတကွင်ပါသွားပြီလေဟုတ်လားဟုတ်မဟုတ်ရပါဘူးဗျာတရားမပြေချမ်းမပြေပါဦးလေကျွန်တော်တော့ရမတရားဆူဆွဲနေတာဘာမတရားဆူဆွဲတာလေနေမယူလို့ဘယ်သူယူမှာငါအိမ်မှာငါယောက်ျားရဲ့ငါမောင်ရဲ့လွဲရဲ့ဒစိမ့်ဆိုလို့နေမဲရှိတာနေတကုတ်နေမဲယူမှာတပတ်တော့မဟုတ်ဖမ်းနဲ့ဆူဆွဲလို့ရှိရင်အသေးဖြတ်မှုပုံမှန်ရှိရဲဆိုတာသိအဲ့ဒါကလည်းပါဆိုင်မကြခင်ဆိုင်လာပါလိမ့်ရွှေကဲတို့မိသားစုဆင်းရဲတယ်ဆိုတာကိုကျွန်တော်တို့ဒီကလည်းသိတယ်။ဒါပေမဲ့သူတို့တွေကဇာဟိတာမဆင်းရဲကြဘူးဗျ။အဲဇာဟိတာဆင်းရဲတာကခင်ဗျားတို့ခင်ဗျားအိမ်ကတူ။ဟမ်။ပါပေါ်ဒီစကားပြောတာကြည့်ပြောနော်။ကျွန်တော်ပါပေါ်ရှင်းရှင်းပြောမယ်။ဝိဆိုတာလေတတ်တယ်ဗျ။ခင်ဗျားကမရှိဆင်းရဲသားတွေကိုငွေတို့ပေးအပေါင်ခံအမျက်ကြီးစားနေတာလေ။အဲ့တော့အခုဝိလေတာပေါ့။ဒီစကားလေးတော်တော်တရားလုံနေပြီနော်။ကျွန်တော်တရားလုံမိမယ်စကားမကျွတ်ပါဘူးဗျ။
ไอ้ดิขมย่าเนี่ยปิสีดิอ่ะขมย่าหลูเว้ยอปองคันซ่าได้หลูเดียวสีมาชื่อเนี่ยเลยมั้ยโหจนส่งซ้ําไปลูกสิยังไม่จากันพอล่ะมาตะเกียบล่ะบาบอโหอะล่ะส่วนยังชาไปบาล่ะเฮ้พี่ว่าแค่เล่นๆน่ะชี้ขึ้นมามั้ยจนบาปิสีมาไม่รู้จะมาคุยให้ดูเปียวๆพาคุยให้เลยงาไปมั้ยขมย่าปิสีโคเรหลูโหเย้แหละอะคุณดูดิดีกว่าของกูขอวะขอวะมะมะมะหูดิยะมะมะเป้บ่าวดิเกะสิกาหึอะล่ะสุกูเลยขะแม่หยอกจาเลยขะแม่มาว่าดีเย่ใบมาบอลงเว้ยดิติ้งเนี่ยฉีบิชုံးเลยโหลจนตะเด้งจาตรุเนี่ยหยอกดาเย้เล็กกูอัดบิติ้งค้านไล่เลยสุกะอมุมันพอมาตีจาเลยจาดูดิเย้เล็กอะไรนี่บ้างเหรอเอ็งเรียนไม่จะห่มห่มไม่ได้สิเนาะไม่ป่ะๆไม่ป่ะไอ้ไดมาตะคู่รอชื่อเหรอบ้ามาใส่แม้เนี่ยชุยแก้วโอ้ชุยแก้วแท้เลยสิฉันว่าเค้าเนี่ยอติผิดเนี่ยอยากจะสวดอีบ่าเอ้อีบ่างาไม่ติดหรอกเปล่ามีจ๋าบ้าเอ็งจะไม่มีจิตเลยมาเนาะพอดีเรากูบ่าบ่เลยกูบ่าบ่แก่ไปลูกเว้ยนึกว่าสู้ฉันเล็ดไถ่เนี่ยญาบีอ่ะแม้เนี่ยอนิจจังสัญญ์บ่กว่าพี่รออลุเล่บ่านี่แหละเปี้ยงชาพี่อลุลุဟုတ်ဟုတ်ကဲ့ဟုတ်ကဲ့ကျွန်တော်လည်းအဲ့ဒီအိမ်မှာလုံးမလုံးချင်တော့ပါဗျာဒီနေ့လောက်ပဲပြောင်းချာလို့တော့ဟေးကောင်းပါပြီဟောအဲ့ဒါကျွန်တော်သွားလိုက်ပါတက်တက်တက်ကျွတ်သွားမင်းကမြို့ရောက်တော့မှသုံးလေးနေပဲရှိတယ်တော်တော်ပုံစံနေပြောင်းလာတာပဲပြောင်းလို့မြို့သားလို့ဖြစ်နေတာဟုတ်ရဩမင်းမြို့မှာမိမ့်မိုင်ပါရောရနေပြီဟာရပြီကလေးတော်၃ယောက်ရှိပါဟာဟိုမင်းတော်လာပြီလားကွာမင်းရွာပြောက်တော့မှသုံးနေပဲရှိသေးတယ်အခုကလေးတောင်ရပြီဆိုတော့မင်းဘလို့များမွေးလိုက်တာတိတ်လက်ချင်းမကြည့်နဲ့ကျွန်တော်ယူတဲ့မိမ့်မကလေး၂ယောက်ပါလေကျွန်တော်နဲ့၁ယောက်ပဲရအဲ့ဒီမှသုံးယောက်လို့ပြောတာဒါနဲ့ဟိုကိုပါဘောတို့ဆရာတွေပဲနောက်ဆွန်သွားပြီလားဟာမဟုတ်ဆရာတွေပဲနောက်ကတော့မဆွန်သေးပါဘူးကွာရှေ့ကပိတ်ထားတော့နောက်ကကြော်တက်ဖို့ကခက်ဟဲ့မင်းမသားမင်းမစွန်တဲ့ကိစ္စငါ့ကိုဆုံးဆက်မထဲနဲ့ငါတသက်လုံးမင်းမမြူးလို့စဉ်းစားထားပြီလားဟုတ်ပါဗျာဟုတ်ပါပြီဟောဟိုကျွတ်တို့မင်းအခုရွာကိုပြန်လာတာအလေတက်တက်ပဲလားဟောအလေတော့မဟုတ်ဘူးဗျကျွန်တော်ရွာထိပ်မှာအမွေရထားကျွန်တော်ခြံလေးရှိတယ်လေအခြံလေးကိုရှင်းလင်းပြီးတော့ကျွန်တော်ဒီရွာမှာအရက်ဆိုင်ကောင်းကောင်းဖွင့်ကောင်းမယ်လို့ကျွန်တော်စိတ်ကူးရလို့ကျွန်တော်လာတာအဲ့အရက်ဆိုင်နဲ့တွေ့ပြီးကာလာဦးကြီးဆိုင်လေးပါကျွန်တော်ဖွင့်နေတာဗျဟာကျွတ်တို့ဒါရွာမြို့မဟုတ်ဘူးကွာကိုပါဘောရဲ့ရွာကိုထင်မသေးတတ်မှာနဲ့ခုမြို့ကစားတော့ဆိုင်တွေမှာတက်ပြီးစားတော့၃ဖြုံးနေတဲ့လူကဇွားလူတွေကများတယ်မြို့ကလို့နည်းနည်းရဲ့ဗျချွတ်တို့ငါဆိုလိုတာအဲ့လိုမဟုတ်ဘူးကွာငါတို့ရွာတွေမှာသူ့ရိုးရတလေးနဲ့ဗီဇဆိုတာရှိတယ်အဲ့ဒီရိုးသားတဲ့ရိုးရတလေးဗီဇတွေကိုမပြောင်းအောင်မလုပ်ပါနဲ့အေးမင်းကအခုလိုမျိုးငါတို့ရွာကိုရက်ဆိုင်တွေကတော့ပြည့်ဖွင့်မယ်ဆိုလို့ရှိရင်ငါတို့ရွာရဲ့ရိုးရတလေးဗီဇပြတ်သွားမှာပေါ့ကွာအေးဗီဇပြတ်လို့ရှိရင်တီလာပြတ်တယ်တီလာပြတ်လို့ရှိရင်ဘဝပြတ်တယ်ကွာဒီပါလောကကြီးမှာစီးပွားရှာတယ်ဆိုတာကိုချမ်းသာဖို့အတွက်ဒီကစီးပွားပြတ်အောင်လုပ်ရအောင်အဲ့လိုနည်းနဲ့လဲစီးပွားမရှာဘူးเนาะဒီရဲ့စီးပွားကြီးလက်နေလဲစစ်ပါလေးစားပါလေကွာเนาะကိုတခြားလုပ်ရလို့အများကြီးရှိပါတယ်ကွာနည်းနည်းတော့မစဉ်းစားပါဘူးเนาะဟုတ်ကဲ့ကိုပါဘောပြောမှမယ်ကျွန်တော်သဘောပေါက်ပါလားကျွန်တော်တို့အခုလို့ရှင်းပြပြီးတော့ကိုပါဘောလို့ကျွန်တော်ကျေးဇူးအများကြီးတင်တယ်လို့ဆိုရင်ကျွန်တော်စားမကြည့်နေအပေးစိတ်ဖြစ်ကုန်ပါလေ။ဟောကြည့်ရတာ။ဟောဒါဆိုရင်ဒီချစ်တဲ့ကျွန်တော်ပါ။ဟောကျွန်တော်အခုရောက်လို့ရောက်ခဲ့တော့ကျွန်တော်ရွာထဲကကျွန်တော်အမျိုးကြီးသွားနှုတ်ဆက်ပါဗျာ။နှုတ်ဆက်ပြီးတော့ကျွန်တော်ရဲ့ခြံအမွေလေးပေါ့အမွေရတဲ့ခြံလေးကိုကျွန်တော်တီးစားချခဲ့မယ်။အဲ့ဒါကျွန်တော်အမွေလေးလည်းမပြောက်ပြက်တော့ဘူး။ဟုတ်ပါဘူး။နော်။ကဲအဲ့တော့ကျွန်တော်တော့မယ်ဗျာ။ကိုပါဘောလေကျေးဇူးများတယ်တဲ့။ရပါတယ်။ကိုပါစီကျွန်တော်တော့မယ်ဗျာ။အေးအေးအေးပါပါပါ။ညီမအစိုးရလို့တာဟုတ်ကွာအခုတော့စိုက်ကဲသေးတယ်ပါကွာဘာမှမဖြစ်ပါဘူးဟုတ်တယ်ထားထားထားဘယ်လာနာသွားတယ်ဦးတို့ထူပေးပါမယ်ဆက်ပါဟာချာချာချာလာလာရှင်တော့မရရလားရှင်တော့ဒီမှာနှမသားချင်းစာနာလို့မရှိဘူးလားရှင်တော့လည်းဒါအရင်ကြည့်ဦးကျမကြော်ရဲ့ဘုံမဟုတ်ဘူးကျမကိုပြန်ရောပဲဟော
ยอมไม่ได้ขอโกรธบาซายนูรอขอโกรธลูกจีดิดาမျိုးခင်းနိုင်ပါဘူးရှင်းလားလို့မောက်ကောင်လာလေยอมไม่ได้ပါကိုรู้တဲ့နေသားကြီးပြီးยอมไม่နိုင်ပါဘူးအလွတ်ကြီးပဲသွားမယ်သွားမယ်သွားမင်းတို့ရောကိုရောပေးရမယ်မရောပေးဘဲနဲ့မင်းတို့ဒီရက်နဲ့ဆက်သွားလို့ရပြီ။ဟုတ်ရှင်းလိုက်ဟမ်ဟုတ်တယ်ရဲလို့ရှင်းမရဲရရှင်းပါဘူး။ဟာကောင်းတယ်ဗျာ။မင်းတို့ဘယ်လောက်ကြိုးနေကြလဲ။ဟာလာလေတဲ့ငါတူတယ်ဟောဒါလည်းမျိုးလိုက်တာနေပါဘောဘာပြောလဲဟောဟိုသူတို့ကလည်းမှားသေးတယ်မတောင်းမှန်တဲ့အပြင်ရန်ထောင်နေတာ ਨੇ ကျွန်တော်ဘာပေါ်ရှင်းရှင်းပြောလို့မရနဲ့လက်တွေတက်တည်ပြလိုက်တာလေကဲမမြတ်တော့ရှင်းစရာရှိရင်မြေမြဆန်းဆန်းရှင်းနင်းတူနှစ်ယောက်လေရင်ကနေအနောက်ငါမခန်းနိုင်တော့ဘူးမူးနောက်လာပြီအမလေးရှင်းမှာပါတော့ရှင်းမှာပါဒီနှစ်ပဲ၆ပြားလောက်နဲ့တော့ဂုံအပြတ်မခန်းနိုင်ပါဘူးဟဲ့အကျော်တယ်မနင်းအကျော်ဘယ်လောက်ကြလဲပြောဟောခမရသူ့မှာနာမည်ရှိရည်လေဗျာဂျိုးယူပါတဲ့ခမရလည်းအဲ့ဒါသိပါနဲ့ဒီသားပေါ့ခမရကဘယ်မျိုးရောနေစက်တယ်အရင်တော့ခမရလည်းဘယ်မျိုးရောနာမယ်လေအေးဒီရောက်ကြတဲ့မရခင်မိုးဆိုးဖို့ဥလုံးနဲ့ကြီးပြီးပြဿနာတက်ပြီးခမရရောချေးရတဲ့ပတ်စံနဲ့ဘယ်လိုချမ်းသာတာလဲဟာဟဲ့ဟဲ့ဆိုင်နာလေးရှောက်ပြောနေတယ်အခုအကျော်ဘိုးဘယ်လောက်ကြလဲပဲပြောမထောင်ကျော်ဘိုးတော့ပြောရှိရဲမထောင်မဲ့ပေးပါမလေးပတ်စံလေးနဲ့ထောင်လောက်နေငါနဲ့ဟဲ့ယောအရမနှစ်ခါဘယ်လိုလဲဘယ်လိုလူကြီးပြည့်ပြိုင်လိုက်တာဘာမှလည်းဘူးအခုကခမဲဝါလည်းမှားပြီဒါအကျော်ကိုယုံကြည်ပေးရတယ်တော်တော်မှန်နဲ့ပေးရမှာပေါ့အဲ့ဒါမှခမရတူကျွန်တော်အကျော်ထပ်ပြလိုက်ဟာယုံကြည်ပြလောက်ဘူးအမခမရတူမတောင်းမှန်ကြီးခေါင်းငုံမှုပေးလိုက်ပါဟာဒီကလည်းတမျိုးဟဲ့အကောင်လေးအဲ့ဒီမဆန်ကိုကောက်ပေးလိုက်ဟုတ်တော်လာမယ်နော်။အေး။လူလေးလူလေး။ဘဝရီမေးပြီးဘဝင်းနေမြင်အောက်ချီတွေလွတ်နေလိုက်တာ။မနေ့ကမနေ့ကရယ်။ဟဲ့မနေ့ကဟဲ့ဥမာဟာလေ။ညံကြလောက်ပုံကောင်းနေရလား။ဟာ။ဟောကြညီကိုဘာလုပ်သွားလို့တော့ဘာလုပ်ရမှာလဲဘောလုံးမရှုံးလို့ဆိုပြီးကြောက်စီမှာပစ္စည်းရလာပေါင်သွားရဲ့လေပေါင်ထားတဲ့လက်ကောက်နေရလဲရွှေရစိမ့်လေးစိမ့်ပေးရခါလဲဒါရှားစိမ့်နဲ့လောက်ထားတာတော့ဟဲ့အဲ့ဒီပစ္စည်းတွေကငါအိမ်ကပြတ်သွားတဲ့ပစ္စည်းတွေလေနင့်အိမ်မှာသွားပေါင်မှာလို့ငါလွှတ်လိုက်တာမဟုတ်ဘူးငါလည်းပါဆိုင်ဘာဆိုင်ရမှာလဲငါလည်းနင့်ပြန်တယ်မလို့အပေါင်ခံထားတာအခုအဲ့ဒီကောင်တွေပဲမှလဲညီမောင်တော့စစ်ပါသေးရဲ့နော်အဲ့ဒီကောင်တွေမရှိဘူးညီမလိန်နဲ့တော့ငါတက်ရှာမှာဟဲ့မရှိပါဘူးလို့ပြောနေတယ်မလားအေးရှာရှာရှာတော့မတွေ့ရင်ငါပါရိုက်မှာနော်အေးငါမှလည်းလက်ပါတယ်ဒီလက်ကြီးပါလေလက်ကြီးပါဟေးဟေးဟေးငါဖြစ်နေရတော့ပါခင်မလေးကိုချက်ကြီးရဲ့ဒါသားပါတော့နေသားမှာဘာဖြစ်နေရလဲဘာဖြစ်ရမှာလဲဒီကောင်မဘောကျမအိမ်လာပြီးတော့စွာကားနေရလေဟာဘလို့ဒီကပဲပြောရရှိသေးတယ် तू ကလေ तू ယောက်ျားနဲ့ तू မောင်ကကျမညီမရွှေတယ်လာပေါင်တာအထုတ်နေရှိဟဲ့အဲ့ဒါငါလောက်ခိုင်းလို့လားညီအပေါင်ခံစားပြီးတော့ညီညံ့လို့ညီခါလာခံမလို့ရှိသေးညီကလိန်တာလေခတ်လို့လိန်တာတော်စမ်းပါပြောရင်နေတော့အဲ့ဒါကြီးပဲအော်ကြီးဟိချင်းနဲ့မရှက်ကြဘူးနော်ဒါပါနေတော့လောက်ရနေတော့ပြန်စင်းစားအောင်ငါလူမှုရေးရနေတော့နေရာကိုကြည့်နေတာနော်နေတော့မလွယ်ဘူးနော်ငါမပြောချင်လို့တော့သိလားနေတော့ဟုတ်တယ်ကဲတော်များတို့ကျွန်တော်ပြောတဲ့စကားတွေအခုတော့မှန်နေပြီမဟုတ်လားဘာလဲဟဲ့ဘာမှလဲခမရယောက်ျားနဲ့ခမရမောင်နဲ့ဟိုဘက်ရွာဂျင်ဝိုင်းမှာရဲတွေလာဖမ်းသွားလို့တဲ့အခုအချုပ်ခန်းထဲကိုပညာတော်သင်ပါသွားပြီဒုက္ခပါပဲအဲအခုလို့ခမရတို့အရေးကြီးလုံးနေလို့ရှိရင်လည်းဒီမှာကြော်စောမှုတယ်နော်နောက်ဆက်တွဲပါသွားမယ်ဒုက္ခလာကိုချက်ကြီးရဲ့ဟုတ်တာပေါ့ဗျာဟုတ်တာပေါ့ဟုတ်လို့ကျွတ်တို့နေရောအဲ့ဒီကိစ္စလိုက်သွားမလို့ထွက်လာတာအော်ကြီးရဲ့အတန်ကြားလို့ဝင်လာတယ်ခမရဟဲ့လားအဲ့ဒါဆိုကျွန်မလိုက်လိုက်မယ်ကျွန်မလိုက်ပြရသေးကိုချက်ကြီးရဲ့ကျွန်မလိုက်မယ်ဟုတ်ပါပြီဒါပြောင်းနေပြန်ဟဲ့ဆိုကျွန်မလိုက်ပြရသေးကိုချက်ကြီးရဲ့
哎，就是嘛，你江一说路白龙啊。好，你又白拉给他着。啊，你又拉他了？嗯，拉给他。哎妈，这单一吃单呢，我爸爸啥物拉不比啊？不撸不撸，我爸爸啥物？谁家啥物做了呢？俺啥物不包过？哦，俺娘一百，我婆子把啥物也提了。都怪小路酒不嘛耶。喏，转过来谁家了？多路来的，比了没有啥。谁家了？我来路比多阿比个爸爸。你呢？阿婆还没呢哩。阿婆啊，苦得老得了，没家嘛咯。阿路得得得路见呢，走路来路比你啦。比阿婆比阿弟也提了。老公爹呢不得来，谁家了啊？接受新人呢？老公呢不得来呢？我爸爸没讲谁讲白的着。哦，老几两口把我酒不嘛耶？阿妹妹到了温姑娘那边去了吧？好的，酒不嘛耶？都是要顾爸爸哩，管了屁啦，一样玩的。这个呀，我爸比较在这边来的。哦，你你呀嘞，我那嘛呗，也是来约嘛，喏。阿拉所以嘞，年底讲跑垃圾呢，真有垃圾嘛，你喏。好个，嗯，年底过来嘛，所以就是买了拍豆茶嘛，你喏。阿拉是酒友啊，我爱来开嘛，喏。阿拉所以喏，我有滴生意，我喵喵哭他嘛。他那个，你办一下。哦，这有这吃的。那天下来多，干什么来的？哦，我讲理解我吃的哪里？哦，俺家母亲的话，谁要表达不？没嘛就罢了，我好了就买。哈，哎呀，没嘛咱没都没讲的，俺爸比如说天天的，没就罢了。啊，就那就没流行。啊，我爸爸，我俺是就是买别的嘛呢。哎，记住了。别拿啥嘛去！哎呀，你是干哪的呀吧？啊，酒瓶嘛，俺你妈的掉了，俺都不拿了。哦，是啊的，这边没有说，现在留阿点的。酒瓶嘛，好着了嘛，差点要，是啊，现在不留那边了。这边那边没有了，不留了。哦，那咱们俩都干么下去呢？哦。哎，老板不？老弟，我还没信你了。啊，过来吧，俺给他记录来着。呀，路基，过车机啊！看下我靠开来路边啊！呀，我车机也靠开呢。好的，啊，第六月嘞，谁也别看到那靠开呢了呗。哦，谁也免计较你啷的。呀，没路基办卡表，啊，第六月嘛刚上嘞嘛。哎哟，都六月六号，水泥在西路，对面在西路靠了片嘛，不过。好的，给老大们。呀，没来来了，就让来了。没来开来，我没来了，先给路上嘞。走走走，你给。没有雷毛没标的啊，没标吧？没搞，没得还是两毛标了个皮条少啊。过节节嘞，过节节六七嘞，你标的这个还没见完收入，谁在那里没标给你嘞？这是的嘛，你看，那 OK OK， 第六挂，要这个过二路前的嘛，这不会撇的路加路挂了。啊，过节节嘞，这哪路有嘛？这外没路啊，我路没路来的啊，撇来嘛不啦？好多宝贝啊！困那个八下子，就那路尿我看路，越走越多呢。阿里钱那嘛，都是我的脚腕都不平呢，走路都给来呀。好的毛啊，阿里脚腕啊，接着到几米半没？没有啊，挨在里头拉麦路，假的毛呀。但是我这只啊，八皮钱了。哦，有啊的嘛，让我在脚腕没撇水钱那不花。哦，我脚腕没撇破一只了嘛啦。好的，阿叔你睡下，阿脚腕别过别多点嘛。给，他们都多点嘛，别让什么撇水那不花。哦，你你我看那路点我们来看看。啊，你给啥？我今朝早上多批钱嘛，这嘛你能喜欢呀？我们这都没交收的了呗，钱你讲路线，偷不溜啊把老马边。嘿，俺有嘛的瓜，没溜的溜嘛路线，啊不都没批不出来，俺有嘛的瓜。好一个，俺是那个今朝到的。哎，好好。不要紧啊，妹，阿姑你啊。哈，看那路上路远大的呀，那些房子我来的啊边，看那路水宽路，就是啊，有啊，你处理在哪个呀的？哪的？看那路时间那么呀，再等啊，哈。再当我说那两门的，当我那没路上嘛的呀，真的，怕的。哎，你当我那了，总觉得没有必要，再玩一道没时间的啊。哎，听见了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 。哎，哈，还在那边啊？你说嘞，老早那里怪，你他妈玩，又玩起来了，懂没？你吧，你他妈那嘴巴。
那就那帮米瓜，宝宝，宝宝，那帮那帮啥？给，俺都不少。俺那妈那个没见了。这那么见了我爸，我给累不吧？啊？哈，俺说这边也买的瓜。哈，哥俺回头了呗，别，哥俺给隔壁乡嘛，他把我家嘛我，俺妈拿来的这点我也是不要，这个看着别搞我那边，他哪玩意？给，老家亲那边。 不挖么？估计不休息，再来不休，放来不休，再一路差远了。快，再一路快，来。没不了，中啊！路基差不了了，没不，再来不了了，没没没再来，这么的多吧？我讲，喏喏。地方够不够？路木也留得路啊嘞，三秒皮肤路嘞，别。给吧，后面我们吃油酥嘞，后面后面是要看哪个一几万？给了，后面是要出，要地方。差很远。那对，哎嘛，来来都去过。差很远。那我们到那边去过。 看伢子了，拿着咋办？俺俩说路线都伢子拿毛了，估计啥子也没了呗。哎呦，今朝爸爸心情表明，看伢子嘞，哎，现在底下呢，这么大一片出多少么了？大妈么好，看伢子嘞出多少，今朝都够了不呀？哦，别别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 别
ဘာမှအားနာစရာမလိုပါဘူးတော်လေးကျွန်တော်ကဒီရွာတွေရွာလုံးမှာရှိတဲ့အကြီးကကျွန်တော်အေးလို့တတ်မှတ်ထားတာပြီးတော့ဒေါ်လေးတို့လိုအသက်ကြီးတဲ့လူတွေဆိုပို့ပြီးတော့စောင့်ရှောက်အောင်မဟုတ်ဘူးလားဟိုကျွန်တော်မှလည်းမိဘတွေမရှိတော့ဘူးဆိုတော့ဒေါ်လေးကိုကျွန်တော်မိဘလို့သဘောထားပါတယ်ဒီကွယ်မောင်ပါပေါ်နဲ့တေဝါနဲ့အတူတူနေရတာကိုချင်းမေတို့အတွက်လုံခြုံပါတယ်ကွယ်ဒါပေမဲ့တူတူနေချင်းပေမဲ့လည်းခွဲကြရအောင်မထင်နဲ့အဖွားလေအကူပါဘောကိုစိတ်မကောင်းဖြစ်အောင်တွားပြောင်းနေပြန်ပြီဟိုဒေါ်လေးတို့ကဘယ်ကိုပြောင်းကြအောင်မလို့တော့ဒီလိုကအကူပါဘောရဲ့ဟိုဂျိုးဖြူကဒီအိမ်ကနေဖယ်ပေးရတော့မယ်ဟုတ်ဘာဖြစ်လို့လဲကိုပါဘောရဲ့တည့်ရဲ့အတိုင်းမလေးမြေကြီးရတက်လာပြီဆိုတော့ဂျိုးဖြူကသူများမြေပေါ်မှာနေနေရလေအဲ့တော့မြေပိုင်ရှင်ကကြောင်မို့ဆိုပြီးတော့ဂျိုးဖြူကိုဖယ်ခိုင်းနေပြီကွာဘော။ဟာမဟုတ်သေးပါဘူး။ဒေါ်လေးရဲ့ကျမ်းမာရေးချင်နေလေ။ဟိုဖယ်ဟိုပြောင်းကြအောင်လို့ဟို။ဟိုကနနာတငါရွာလေးမှာပေါ့။အဲ့ဒီမှာကြီးမေနဲ့ဆက်မယ်ဆိုရင်တော့ညီမ3ဝန်းခွဲလောက်တော့တယ်။အဲ့ဒီကိုပြောင်းရမှာပေါ့ကွယ်။ဟိုဖြစ်မှာမထင်ပါဘူးဒေါ်လေးရဲ့။အဲ့ဒီရွာအရန်စရကြမ်းတော့ဟိုဒေါ်လေးတို့ဂျိုးယူမလို့နဲ့ဖြစ်မှာမထင်ဘူး။ဘယ်တက်နိုင်မှာမလဲကွယ်။ကစီမှာရပေါ့။อ๋อกูดอลี่อ่ะจ้ํามาอีกก็แล้วไม่รู้ดิเดี๋ยววินเนี่ยเนี่ยเปียงหลุไปผิดมั้ยพี่รอโจบอยู่มาแล้วเหยยอกนี่ดิกูฉีกบ้าอยู่ว่าลูกค้ารู้ลงดูเนี่ยกูมีเมียมาราพยายามไม่ได้จริงๆมีนี่เนี่ยเนี่ยก็หลั่นไส้ขึ้นจ๋าเลยดอลี่อ่ะยุ้ยเสียล้ํามาไม่ใช่เว้ยกูอ่ะโอเคว่ะโจอยู่มาเหนิงง่าไอ้กูจริงเนี่ยก็ยงแน่หมดล่ะยงน่ะบ่กูบ่บ่โอเคยงแน่ซะรู้สิเห็นนูมีบ้านเนี่ยก็ง่าไอ้กูจ้ะมาเนี่ยกูไอ้ม้าเนี่ยก็รู้เนี่ยแถวเนี่ยดิဟိုဒေါ်လေးကိုမိဘလိုသဘောထားပြီးဆောက်ရှောက်မယ်။ဟိုဂျိုးမြမကိုလည်းညီမလေးအရင်တယောက်လိုသဘောထားပြီးဆောက်ရှောက်ပေးပါမယ်။အော်ဖြစ်နိုင်မှာမထင်ပါဘူးကိုပါပေါ်ရဲ့။ဟိုကိုပါပေါ်အိမ်တော်နေပါလေပြုတ်တဲ့ခါကျဘယ်လိုလုပ်လဲ။ဟာအဲ့ဒါတော့စိတ်ချတသက်လုံးမိမမယူလို့ဆုံးမြတ်ထားပြီလား။အစားအုပ်ဒါကိုအောင်စားပါကိုပါပေါ်ရဲ့။စကားတော့ကိုအောင်မပြောပါနဲ့။ဒါဆိုရင်လည်းကျွန်တော်ပါပေါ်ရှင်းရှင်းပြောမယ်။အဲအကြောင်းမျိုးကြောင့်မိမယူခဲ့သည်ရှိတော့အဲ့ဒီမိမကဂျိုးမြမတို့ဒေါ်လေးတို့အစင်ပြေတဲ့သူကိုယူမယ်ဗျာဟုတ်ပြီလားဒေါ်လေးဒေါ်လေးရောဘယ်လိုသဘောရလဲဒေါ်လေးကဝန်တာလုံးလုံးဘာပြောလို့ပြောမှမဟုတ်ဘူးသိရောပါဘူးအဲဒေါ်လေးကလည်းဘာပြောလို့ပြောမှမသိရင်ဘာမှမပြောနဲ့တော့ပစ္စည်းတွေကိုသိပြီးကျွန်တော်တို့အိမ်တော့လိုက်ခဲ့တော့ဟုတ်တယ်ဟုတ်တယ်ไม่มีสาดีกว่าเสียผมไม่สาดีกว่ากว่าดีมางาเป้เส้นนี่โหไล่ไปเปลี่ยนเส้นเนี่ยนี่ตะมองแม่เหรอทําไมเห็นเจ็ดโหล่ะกูเจ็ดตามาเสียเหกูตะမျိုးแท้หมูเจ็ดตาเยวะตาเยปะซูเยงะปี้เยตุเตียอสงลินเนี่ยเบ้งเห็นเลยดาวป่าดิแม่อ่ะแหละกว่าเดี๋ยวเห็นนี่ซุงาเบ้งเห็นอ่ะป่าดิล่ะอ๋อเสียอะไรกูยุ่ยอ่ะเป็ดตามาซุโหล่ะป่าเสียนี่ตะมองแม่อ่ะเบ้งโหอ่ะทําไมเห็นนี่โหอะหลอดตองเจ็ดตัวฮ่าๆเจ็ดโหล่ะ
ခုမနက်ကပဲဂျုံမှာဝင်ချက်လို့တက်သွားတာဂျုံမှာထမင်းနေဝင်ချက်နေဟုတ်တယ်ဆရာအာသူတို့ငါတို့ကကုညီသောချောက်ဖို့ခေါ်ထားလေကွာအိမ်မော်လို့ဖို့ခေါ်ထားတာမဟုတ်ဘူးနောက်မခိုင်းမှန်းနဲ့ကွာဟိုမဟုတ်ဘူးဆရာဟိုကျွန်တော်ခိုင်းတာမဟုတ်ဘူးဟိုဂျုံမှာသူ့အတူဝင်လောက်တာဟိုကောင်မလေးကလေအရန်လိုက်သေးတာဆရာေသူအလိုက်သေးမယ်ငါတို့လည်းအလိုက်သေးဖို့လိုတယ်နောက်မခိုင်းမှန်းနဲ့ကွာသူ့ဘာလို့သူ့အဖွားကိုသောချောက်ပြီကြားလာအကောထမင်းစားမရပြီကိုဟောဟိုညီမလေးနဲ့တော်လေးကိုပဲစားနေလေအခုဘိုင်းမစားသေးပါဘူးဟဲ့အကောလည်းဟိုအဲ့လိုအူပြပြလို့မစားချင်ပါဘူးပြီးတော့အဖအထမင်းစားလို့မရဘူးနေမကောင်းကိုစမ်းပြုတ်လိုက်ထားရတာဟိုပြီးတော့ထမင်းညာလည်းအကုန်ခူးပြီးရပြီကိုယ်ညီမရက်ခတ်ပေးနေရတာဟုတ်ပါဆရာရဲ့ဟိုဂျိုးညီမရက်ခတ်နေရတာလေအားနာစီဆရာရဲ့တော့စားလိုက်ပါဆရာလာလာပါဆရာလာပါဆရာအေးလာပြီလာပြီအခုစားနော်အော်ဟိုချိုးချူမလည်းတခါတည်းဝင်စားလိုက်လေမစားတော့ပါဘူးကိုရဲ့ဟိုအကူနဲ့ကိုဖိုးစီတာအရင်စားချိုးချူမနောက်မှစားမယ်နော်အဲဒါဆိုလေချိုးချူမကိုအခုတခါတည်းမှားထားအောင်မယ်နောက်နေကြလို့ရှိရင်အခုလိုမျိုးထမင်းဟင်းတွေကိုပြန်မှန်ခံပြီးဝင်ချက်ပါနဲ့ဒီကောင်သူ့ဘာသူ့ချက်ပါလိမ့်မယ်အဲအဲ့လိုမလုပ်ပါနဲ့ကိုရဲ့ဟိုညီမလေးတို့မြေဘွားဒီအိမ်ပေါ်ရောက်နေလို့အကူဝင်ပြီးမှပဲညီမလေးကစိုးရိမ်နေတာဟိုညီမလေးတခုစဉ်းစားမိရဲ့ဒီလားအဖွားနေကောင်းလို့ရှိရင်လေဟိုညီမလေးတို့မိဖွားအကျော်ဆိုင်ပြန်ဖွင့်ရင်ကောင်းမလားလို့ဟာမကောင်းပါဘူးဂျိုးညီမရဲ့အခုအိမ်မှာနေတဲ့အချိန်မှာလေဂျိုးညီမမိဖွားဘာလုပ်မှမလုပ်ပါဘူးနော်ဟုတ်ပါတယ်ဂျိုးညီမရဲ့ဟိုဆရာကလေရွာထဲကလူတွေရောလိုက်ကူညီနေရတယ်ဗျဟိုဂျိုးညီမတို့မိဖွားနေအောင်တင်ရွှေ့ထားမှာဆရာအဖမ်းမကြည့်ပါဘူးဟုတ်ပါတယ်ဂျိုးညီမရဲ့ပြီးတော့အကူကအခုလိုမျိုးမိသားစုစုံစုံလင်လင်နဲ့ပျော်ပျော်ရွှင်ရွှင်နေချင်းခဲ့တာကြာခဲ့ပါပြီဟိုမနေ့ကဂျိုးညီမနဲ့အဖွားတို့ဖျားရှင်ကိုပြီးတော့တာရုခေါ်တဲ့ကြီးစီတန်းလေးအခုချိန်နေနားရေကမထွက်သေးဘူးအရန်ကိုချက်သေးရှိတာပဲဟုတ်ပါပြီကိုရဲ့အဲ့ဒါဆိုအကိုတို့စားနေကြတော့မလေးနောက်ဖေးမှာအကိုတို့အဝတ်တွေရေးစိန်ထားလို့သွားလျှော်လာအောင်လေဟာဟိုအဝတ်တွေတော့ထပ်မလျှော်ပါနဲ့တော့ဒီကောင်လျှော်ပါလိမ့်မယ်ဟွညီမလေးရှိရနေတော့အိမ်လုံးတွေမလုပ်ဘဲနဲ့မနေရပါဘူးကိုရဲ့ညီမလေးအိမ်လုံးတွေမှာမလုပ်ရအောင်ဆိုတော့ညီမလေးကိုမိဖွားဒီအိမ်ကထွက်သွားမှာနော်ဟိုဟိုအိမ်ကတော့ထွက်မသွားပါနဲ့ဂျိုးပြူမရဲ့ကဲဟိုဂျိုးပြူမတို့စိတ်ချမ်းသာလို့လေနော်大家呢？是啊，哎，大家过来，有没有？哎呀，来这边来，是吧？哦，没有，那是干部呀，上班的介绍。တော်ရရလေကျမနာမည်တင်းတင်းပါတဝိုင်းကလေးကျမတင်းတင်းဖြစ်ရတယ်တင်းတင်းဖြစ်လက်ဆက်လိုက်မထူးပါဘူးအတင်းလေးပဲပြောသွားအောင်ပါဒါမျိုးဆိုငါလည်းသိပြီးဝါသနာပါတာပြောရင်းရရွာထဲမှာရှောက်ပတ်သွားတယ်လို့ဆိုတော့လေသတင်းစုံနဲ့ကဲဘသူအတင်းပြောမှလဲဘသူတင်းရမှာလဲတဝိုင်းရဲ့ရွာထဲမှာလေပျော်တိုင်းအောင်မကြိုက်တဲ့ကိုပါပေါ်ကြီးအကြောင်းပြောချင်းလို့အမလေးမင်းလေးအကြောင်းတော့မပြောပါနဲ့နှကြောစိန်လို့နှကြောစိန်ဘာဖြစ်လို့လဲစိတ်ဝင်စားဖို့ကောင်းပါတယ်တဝိုင်းရဲ့ဟိုလေဂျိုးပြူမောင်တော်ပါတော့အေးအမလေးတို့ကြောင်ဘယ်ငါကောင်းမကြားသွားပြီလေဟိုဘာပိုးကိုလေသွားကုန်းချောရင်ငါအိမ်မှာလာပြောပုံနကတိုက်နေပါဦးမယ်အေးဟိုကျမပြောတာဘူးမမကြားပါဘူးတော့ဟဲ့ကျမပြောတဲ့စကားကိုလည်းစုံးအောင်နားထောင်ပါအောင်အဲ့ဂျိုးပြမတော့မီးပွားပါတော့အေးညပြန်မတော့ပြန်မတော့နော်ပေါ်ပါတော့ဟင်းသူပဲပြောဆိုလို့ပြောတော့ဟဲ့အမလေးဘာဩညရလဲအေးဘာတော့လမ်းလိုက်တာပြန်တော့မလို့ပြောမလို့ပြန်နမယ်အေးပြောမလို့ပြက်ပြက်ပြက်သွားသူပဲပြောကားလို့လည်းပြောရတယ်အမလေးလေတော်ပါသေးတယ်ဘယ်သူမှမကြားလို့ကဲ၊ဒါနဲ့တော့လေ။ဟိုကျွန်တော်မြို့ခရပါလိုက်အောင်။ဟိုစပားစီးတွေကမငြိမ်တော့စပားတန်ကိုသွားပြီးတော့ဟိုစပားစီးတွေပါတော့မေးလိုက်အောင်။ဟဲ့။အားကြီးတယ်အရုံးချူပါ။ဟုတ်။ဟမ်။ဟုတ်ကဲ့ကြီးကမနေ့ကတခါဝတ်တယ်မလား။ဟုတ်တယ်လေ။ဘာလို့လဲ။အော်ညီမနန်းဆော်နေမှာပေါ့။ပြီးကြည့်ပါအောင်။ကြိမ်မွားနာပဲ။တော့ချစ်ချော့။ညီမလေးအပေါ်ပါလေးမိမှုလေးအများကြီးတက်ခါရယ်နော်။လဲလိုက်နော်။ညီမလေးညီမလေးရဲ့။နော်ဝင်းပြီးသားဟာကိုပြန်ဝတ်တာလေးရိုးနေပြီ။တသက်လုံးဒီလိုပဲဝတ်လာတာ။နော်။ဟုတ်တယ်။ဆရာသိညပါလား။ဟဲ့ငါဘာညစ်ပါလို့လဲမင်းရှော့မပေးလို့ငါအခုလိုဝင်နေရတယ်ဟုတ်တယ်ကျွန်တော်ပြောပေးပါမယ်ကဲပါအခုညီမလေးလှုပ်ပေးပြီပဲညီမလေးရှော့လဲရှော့ပေးလိုက်မြို့လဲတိုက်ပေးထားတယ်သွားလဲလဲသွားတော့နော်ဟိုရောက်ပါညီမလေးရဲ့အနာဘူးကမှမှလို့နော်မဟုတ်ပါဘူးခင်ရမှာမှာဟိုမင်းညီမလေးစိတ်ချမ်းအောင်ပေါ်လဲပေးလိုက်ပါဟုတ်ဟုတ်ဒါလဲဒါလဲအဲ့ဒါကျုပ်မပြောလို့တွားလဲတာအဲ့ဒါတော့ခုတဆောင်းကြီးအောင်နေတွားလဲလေလားမဆရာအရင်ညက်ပတ်တာအဲ့ကြောင့်သူမိမမရလားသူမိမမရလို့မင်းတို့အနေစားချောင်းနေတာမှွတ်လား
Hold it. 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 Hold ไม่เต็งอ่ะเปียวโดนแค่เตียอ๋อโดนเลยจ้าพัดๆมาอู้จุดครับจ๋อเลยอ่ะเลยฮะเสียเตะหุบบ่ล่ะกูก็เลยโอซูเนี่ยตุ้ยตัวกูลงตอกจ่องตอกดูนะเดี๋ยวไปเอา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 
多吧，哎，苦啊的牛，也骂的牛嘞，李三姐。对不？啊！你把脾气来了，来了。看你刚刚我妈把你摆上的锅炉卡开了，俺妈不生了，对不？包我。你都搞我这些，为啥老公遇到我，大学生的又卡开我？不是，看你不老婆，那等于老几没？爸，那对，看你第一家一时间又不生，那等于爸嘞，好了，看你摸下来啊，哎，不生那等于叫做多啊，不如快乐老嘛嘞，还是说俺爸都不一样嘛嘞，我。那风吧，还有风下来，喏，不是等你俺俩约了表。哎呀，等等啊，代表了没有不对啊？等下说啊，不如来吧，那个伢的不是必要吗？等等，我表了，不是。哎呀，卖座，别来给等他了，我先来我。一定要认输，你哪能来嘛？我打开那电话过来了，你妈呀！他高呢，所以没哭了。别拿那地方干什么招数，没有高手一线的。拿来，拿！啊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 ，你那么老天也忘我。李哥，过来，现在药啊，三十药没加入，多少人呢？我都骗他过。你这样，过来得给基督教买过。啊，今朝把别的客人基督教骗嘛嘞？我干啥嘞？今朝在过今朝录音呢，我都这样呀。哎，到看到那爸没在没？喏，给过去。啊，你帮我。哦，恁三呢？咱们就表达吧，我问你嘞。叫他们发布，喏，我，咱们不要忘记嘞。叫他们没来，你把楼顶给过去。啊，哦，这个嘞。
ตะดิยาลาโหมาโหมาชิชิตกชินะโอ้ยีตกชินละกูโอ้กูขณะนี้เนาะญาติมากูตะลียายเลิกทายติละขณะนี้เนาะเสียเสียตะดิยาลาพี่เนาะเอ้ยกว่างาเนเสียเนี่ยพะรองาติเอ้ยกว่ากูงาบลาดิตะดิเล็ดตัวละเยตะญาลงมั้ยเสียไอ้ เสียตรีเล่นโดดิเออจนเราดิเตี้ยมาไม่เอ้ยเสียเอาซวยนี่จริงไทยส่งนี่ล่ะเสียอ่ะเนี่ยกูจะไม่ได้เลยพี่พี่ได้ป่ะพี่พี่ได้ป่ะเสียพี่อ่ะเนี่ยวาเลยเนี่ย โดเลโอเลยจนเราจะเอายางกูเป็นแม่นี่จ้าพี่เนาะอ๋ออะกูอ่ะแหละไอ้หนูไม่เยอะป่ะเนี่ยอะกูเนี่ยเจซูเนี่ยญาติมาเลือกป่ะมาอายบ่าหุบป่ะเนี่ยมามาป้อเยมีหลานนี่ก้าวหนีซ้ํามาอะกูจนเราตะตันนี่บ่พี่ไอ้เหรอโดเลเนี่ยญาติมาเลยเราตั้วหน้าไล่เราเนาะอะกูเสียไปเสียได้เอาเหมยาบ่าเลยงายตั้วหน้าไล่เนาะโดเลตั้วหน้าไล่บ่จุ้ยมาเสียเอางาต่ายไปมั้ยฮะ เนี่ยตะญาลงเลยไม่อยากดิเป็นมันนี่มาตลอดตอนหน้าเลยตัวสึกจ้ะมั้ยน้องเสียโหยอยู่มาเลยเสียเอาตลอดตาเลยจีตาเสียตะญาลงตะดิเลยไม่ได้ใช่มั้ยดูไม่ไอ้เว้ยเนี่ยเราจะได้กันพี่ เสี่ยวอาชาซุยนี่ล่ะเสี่ยวกูกูบ่รู้อีแม้ติล่ะมั้ย ตีดาวเปียจ้วดๆยอยกาวตองนี้เปตีดาวกาวตองลงซ้ํามาเปียอ่าขะเหมยอ่ะเลยกาวตองสุบีกาวช่องเนี่ยแหละตูเนี่ยอะเมียจีเปียจ้วดๆยอว่าบาป้อว่าดิโลหมอกูเปียอะเยจ้องบาเมียผิดมะเลยสุบีน้าสွ่นบีกาวโหอเมียกาวเนี่ยโหลไอ้เจ้ากาวตองนี้โหลขอล่ะเปียหุบบ่พี่เปียหุบบ่พี่เกขะเหมยเปียได้กาวตองนี้เนี่ยบะมาเลยสุอ่ะจ้วดกูละล้านหนองมาอ๋อเอ้ยดีเด็ดตัวไล่โหน่ะมาล้านซ้องลงสิไอ้เล้ได้สิดิไอ้เล้เลียวเม้ไล่เปี
怎么弄？哎，啊，可别不丢口，哼，可别口了吧，别，哦，就脑壳，他古巴波罗伊那么的，哎，好的呀，表演先录音别的，古巴波说了，就是呀，哦，咱那可别，古巴波也没说了的，好的，路外表演嘛，别别，好的，老话都知道过年多了，都那么老谈呀，到底这边，哦，就是呀，那么谈呀呀了，可别讲我。好吧，这边，啊，我都来谈下亲的，不论哪里的来路，咱们也吧，这边。不论哪样来路，啊，那新年的，过的呀，不，啊，漂的呀，鸡，这地里个来比了，啊，苦亲戚，哦，好不？啊，苦亲戚这里呀，我，人家这里没有了，没有你了，哎，我这里呀。不露，你那不露来了，这边。好呀。这边我呀，三十五多斤呢，这边我都得来拉给他呀。他呢，看明来个怎样哦？啊，得打吧嘞，哥哥，太忙了。啊，你话嘞？行。哦，一直下午的，一直到了吧？喏。对。那边，后头那呀，看明来我这边头来呀了，就弄什么钱骗你的阿边？哥哥过来找我们借五六天的了，俺俩叫木来，看明还有，就弄这股子给拉给他边。啥玩意儿？好呀，看明天就就能十点零呢，看明后就能我。你话过了说，我也是来今年我最快的那边，
พี่รอกูจนเอาตันยาแล้วเปี่ยวตัวอยู่เว้ยบ้ามันไม่ผิดหรอกเอ้ยเนี่ยขะเนี่ยลูกหมิวว่ารอจนเอาตะค้ามาไม่ตื้อหูวะตะแกกูใส่ท้าผู่เส้นน่ะหลุบออกไปเปียแท้ตะเนี่ยเจ้ากายเนี่ยเบ้ให้ไอ้เด้เด้หมิวว่าไอ้เด้เด้อะกูไอ้เด้ขึ้นน่ะเว้ยอ๋อเอ้ๆๆ ตัวอาลูกกูนี่เป็นไหมเข้าไปละฮะตะเทียมาเลยบาล่ะบาลีเวลาละโดอ๋อมะนาวบาลีดอจ่อเอ๋ดูมันมีพ่อเลยนี้เสียไอ้ชื่อโลกูบาบ่อยมากัดนี่เนี่ยละบาเฮ้ดอจ่อน่าตาบ่ฮู้ตะแกโอมิงลาชิชิน่ะตะเทียมาเลยโลขอไล่ตา เมงลาชีอ่ะฮึบ้าเมงลาชีอ่ะแหละดอจ่อเอ๊ะฮะคุณน่ะตะมี้กูลาตัวได้เลยอ่ะตะมี้กูลาขอรับหมอกูแล้วก็ตั้วบ่ล่ะมะลีตะมี้กูอ่ะนี่ญูมาส่วนเนาะจิจิแต่ช้ําตาแล้วญูเนี่ยน่ะพงก็ฉิ่งทีแล้วไอ้หนองพี่ถือได้หมอกกูบ้าอีลาเปล้อเนี่ยแหละดอจ่อเอ๊ะดอจ่อเปล้อล่ะนี่โจบิมาตะคู่มาหูน้ําไม่เลยเฮ้มะเนี่ยก้าเนี่ยล่ะแล้วมองดูซอเลยอ่ะตะมี้กูบ่อ๋อก็บ่ใช่ๆดอจ่อเอ๊ะต
我表妹在那骂你去呢，我还没有忙着骂去呢，咱也来不了，去哪问那胖的比阿妹多，把那么胖包多着哎，嗯，我看多着表娘呀的，就是嘛，哎妈妈娘的多着，嗯，就表妈哎，你来提原因要找到我话讲工资啊啦，哎嘞，你话嘞，都来面那里忙没事做，咱就他俩没嘛。 哦，三秒开，说了多久哎？我再一来吧，你多久别先别来吧，喏。哎，没表别啊，真的了，哎，没表别啊，真的了。过两日忙忙把地啊，带带买表走看的样子，关门喏，关门。多久多久？哎，先别开吧，多久哎？喏，哦，你也顾着干，你来电脑来，你话讲你地上话来，关门喏，关门。多久？ 你妈哩表哥伢说的，多久也是看呀，多少个初三的了呗。比如哎，多久啊？都天呐，这事体没看我表妹先追着他，都没阿讲，我跟老哥来溜达的天嘛，都没包。比如，我路见堵了嘞，没骗人不听嘞。谁能生啥子呀？别闹，我爸今天来没那米了，光的啊，哥。 都话烟钱大嘞，你妈哩也生啦嘛，都养伊嘛，然后干你呢啊！嗯，你啥不啊？不嘛骗人，真的。嗯，谁收来的？别问你妈哩，爸妈谁收看门嘞？来，我到里头比较没钱呗。好点咯，阿爸送到刚刚店来嘛。来，爸妈。我妈妈表姐骂我乖，我怕表奶奶吃苦没事。 我妈打的米少了，他米也没地方吃，没事干了吧？哦，当然，道理。哦，你妈哩，皮啊不多嘞，皮啊难买啊不落好嘞。哦，我提要洗的啦，我把洗完也留嘞。好点吧？他米苦也提，皮长得卡蛮比较好的哟。我皮啊洗的啦哎。我提叫米。 我表妹啊，今年过，米六没啊，生日爷爷呢，米六没，米六呢嘛，被送多少钱家了？没送给爹嘛，阿婆好可怜，米六阿爹，你看六。 路的路，路的路，偏，咱那种还没少小巴的，多少米路，没亏的妹妹，多少亏多呀，罗妹，怎么也，阿婆，你说嘛，姐哪罗，怎么米路挤了的，看嘛。 怎么也被我说了。
ไม่เปลี่ยวบ้านนี่ลูกว่าผมมาตัวอะไรมีเลยเรื่องอะไรพ่อเอ๋ตอนนี้ตัวอาคุเชยมาตีลูกเลยบ้ามาทุบบ่าวอย่างทุจริตลูกตาตอนนี้อาตีจะไม่จีบอ่ะเนาะมึงกูว่าเนาะเนาะพ่อเนาะ ดอลลี่มีเยอะจังมั้งสิเนี่ยมีเยอะมากเลยดอลลี่แต่แม่ที่เกี่ยวสาวจะนอนนี่จะนอนหันเนี่ยส่งงานลูกที่อาลูกเชียจะนอนยามาลีด้วยจูซาร์เรสวาวดอลลี่น่าเลยพี่ป้าจะนอนเซมิสูบานเนาะพ่อเซมิสูบานกูเอ้พ่อประตูกูมาเซมิสูบานกูรู้นามีเลยแม่ลูกที่นอนที่น้าเว้ยดูสกายเป็นมาตัวละว่ามังบาบอยเอ้ทุกคนเซมิสูบานเนี่ยคุณรู้บ้านเนาะ ดอกจ้อมาว่าอย่าอแมนเดียวลูกคนนี้ทุเลาเดียวเลยจะนอนตัวเท่าไรโอ้กูเลสเซียบอยว่าดอกจ้อยสักการ์ตคงอ่ะจูบีมาบัวเองเสียงยันนี่ได้อยู่เปล่าเนี่ยพี่สิลูกว่าพี่รอโอ้กูรู้จักเนี่ยจูบีมาเนี่ยบลูโลมันมาดอกจ้าเลยโอ้ดอกจ้อยอ่ะไปดูพี่ว่าเลยแต่เส้นสังหารเขาเบาเกินดอกจ้อยเนี่ยมีกูเห็นสัญลักษณ์ในตัวป่ะอะไรส่วนจูบีมาเราเจอแล้วว่าดอกจ้อยเนาะ ยองเงี้ยเลยนั่นจะเสียจอดแล้วก็ว่าแต่ที่อุทิศบอกสุดอาชีพตัวมาทอมูยาสุดจะสมิตรยังไม่เชื่ออะไรเชนว่าเราทอจอดูเนี่ยแพ้ยัยก่อนยังพี่เด็กถ้าจะรู้เชนทอจอดูเนี่ยเดี๋ยวเชื่อไปแล้วสุวรรณก็เอ้ยอะไรแพ้จังทอจอดูเนี่ยอุปยอินพิวช่วยใจมาพิว ซีว่าอีเปี้ยเอ็งเอาไปได้ที่ว่าโคตรที่รู้ชีนี่รู้ยังแต่ที่บอกกูอืมตอนนี้ซับเยาว์บ้างตัวจ้าไอ้ตัวเที่ยวเลี้ยงยาพ่อแม่ก็พี่สมัยไม่รู้ตาเราตัวมีขนมทองอาชาวกูเอ้ยอันนี้เจ้าเราหนักขังมือซ้ายมือกันยาบุสุกี้อ่ะตัวเที่ยวเนี่ยมือเลยคลีเดียวมือซ้ายเลยอ้าวตัวเที่ยวเราทองยา จีนเนี่ยปุ๊ตัวมิวเรียกแกมามวยซ่ากันละสุดยอดไอ้ลูกเนี่ยตัวเที่ยวเลี้ยงยาเองน้องเนี่ยตัวโตกว่าเส้นมาพี่เจ้าไอ้ลูกพี่ลาโร่ตัวเที่ยวตายามุชาเลยเทมาเลยกูเอ้ยสันเสกะลูกตมาลีลาลาสุดวันเนี่ยมีส่วนใหญ่ตัวเที่ยวเราตาวันเจียชาวาเลยลาลาลีวเองจะสั่งมีเปล่าท่าเลยอืมทำไมลาลาลีอะกล้ามาเก้าเช้าโกงเงินซาชีเลยเชียงมาเลย ที่ยานั่นลงยังไงยุติสงฆ์น่าชาเลยกูแค่ได้รู้เนี่ยทอมูยาลาลาลีอยู่กว่าพี่รอมวยปีอามาสู้รบกวนลาลาลีโอเนี่ยแม่งก็สาบเยอะสุดพี่รอเชิดกวนจูเนี่ยพี่เอาเห็นรถดับบ่ลาลาลีขมยาเลยเสียงเสียงกูเสียงเนี่ยพามวยมามีชีวิตในชีวิตเปลี่ยนไปยังชาติบ่ชีวิตยาวต่อเลยเสียงเสียงเย็นเนี่ย ทะเลอยู่ยาชาเอ้ยสีทองกูจะสู้ตัวบอกกูเอ้ยลาลาลีอะมีอยู่ในมาเลยส่งมาชาโอ้อะไรกันเลยอะประตูเลยประตูสยามเลยกูเฮ้ยอยากจูบอยู่มาลีบ่เช่โอ้อะไรสูจูบอยู่มาเฮ้ยแต่ที่อุทิศบอกยังมีจูบอยู่มาแล้วสุดที่จะมีบ่มีบ่มองดูตอนนี้จูบอยู่มาเนี่ยมวยเดียวต้องมาสิใส่นาลี แต่ไม่ดอจ้อยที่เจ้าหนูคุ้มมาตอบโจรู้ประตูอันลักขันออกมาเลยไปพี่ๆปะจูบีมาโก้ยบัวเจ้ามาคุ้มรู้ที่อะไรเอาไว้วันตาลาบะเลยฮะโอ้อะไรรู้ได้ไหมเฮ้ยแม่จูบีมาเอ้กูรู้ว่าลุยลุ่มอะไรเดียวว่ากูตัวเนี่ยที่เจ้าตอบอยู่สุนิจิเมลีวันตาลายดากูว่าโบยจะเราไปลุยว่ามาหนองมันตี ทีนี้อ่ะจะนอนเน้นๆล่าล่าสู้ดองเลยสู้ดองในปีเรนนี่บ้าไปเปล่าจะนอนอุทิศบอยมวยอยู่จะนอนสักขันยาไปไหมจะนอนกูจะนอนมาตีอยู่เปล่าแต่แค่ร้านจะเราทีมวยเดียวจะนอนเนี่ยอุทิศบอยจะมีจะนอนยี่มาลีรู้ดูไปเส้นเนี่ยมวยดีอยู่เปล่าโอ้
จนเอากูล่ะอมวยกิจสารล่ะไม่รู้เนาะจนเอาหน้าเลยบาดเลยเปล่าอากูหลุดแล้วเปล่าได้ด้วยเลยเจตุเต็มมาเลยอ๋อท่านเนี่ยญีมาเลยบาดุขอมล่ะอะไรอ๋อโหกูรู้ซอยะตบอดาอําไม่ได้ให้ดูจนขอมล่ะล่ะบาจนญีมาเลยโหไล่ๆเลยๆจูซูบาดเลยเปล่าพี่รอญีมาเลยโหมีพวาเนี่ยกูเลยจนขอท้าเมญีมาเลยไอ้หนองยะตาจ้าได้ตะนี้จ้ายตู่ยะเต็งยะได้แต่อมวยตัวกูจนคว้ไปมาบา ท่านเนี่ยกูรู้ว่าอุติมบัวเบยเบยแล้วก็ซาไปแล้วมวยซาเกราเลยจนเซนเนี่ยต่อยอยู่แล้วมั้งจนเอามวยซาเกราเปียไอ้ตัวเราจนเราตลอดเลยอุติจันนี่พี่อุติมบัวอีซงตัวเราดอมูยาดอลลาร์ที่ตัวไปตองเนี่ยเนี่ยตะเรียงเลยจนเราจ้าเลยอ่ะเลยจนเราก็เลยเงินนี่တော့ပြောပါမှာမရှိဘူးဗျာပြီးတော့ ดอมูยาอีอ่ะจนเอานิ้วมือส่งเนี่ยมองทุบโจ้ซาได้ล่ะเปียตู้เสดนาตู้โจ้ไปเลยเปียเปียวมาไม่ติดอูยาตู้เลยอ้งหนอตู้โจ้เป็ดไปส่งทัวร์เลยเปียจนเราเลยตีตะเตยเหยยอกดอลลาร์ละไล่ชาได้มีด้วยเนี่ยมาตะมีลิเตียวมวยพี่ส่งทัวร์เลยลูกเว้ยจนเราจ้าเลยอ่ะนิมาเลยอ่ะตะเรียนอ่ะတော့ ทีนี้ที่สะดุดเป็ดทัวร์ขึ้นมาเปียเฮาเด้อเปียโหญีมาเลี้ยโดมีพ่ออย่างกูซื้อให้ทุกข์ยอกสวนเนี่ยตุยาพี่ตุยาเปียงพี่เอาหนีแกจ๋าโหนอกซงโหตะงาหยอดเลี้ยตุยามานีเนี่ยไอ้ตะงาหยอดเลี้ยกั้นปิ่วราเนี่ยเว้ยจนเราอยู่ออกยอกละแกจ๋าเราอยู่ออกยอกดอเลยตุ๊เมียเนี่ยมีมาอังงานี่แกจ๋าไอ้มีบัญชินอ่ะซี้ก้องยาเนี่ยย้อมมาเลยสู้ตรุณีจาไม่ใช่อ่ะเนี่ยจนเราเองขอทาแกจ๋าบาจนเราเนี่ยญีมาเลี้ยโห
ไอ้ตาเบียอ่ะสูเลยอะกูจะไล่แค่เลยอ๋ออะไรแค่ตาเบียเบียจนเราดินดีอีจีกิซานเนี่ยนี่พี่เราตัวเสียชีเลยโหที่เราลบบ่ล่ะกูบ่บ่ดีมาขนาดสองจนเราตะบักก็เปลี่ยนเอาไหมไอ้ขาจะเราดูตัวจ๋าบ่อ่าอืมไอ้หลูเราไม่เพียงอู้ทีนะเบียนี่มาเลยจนเราเปลี่ยนมาลุษิยสึกปูไปเหมี่ยวนี่มาโหอะสูดิโลลบบ่ล่ะโหจนเราอะกูเฉยๆอยู่เอาเปลี่ยนไล่มั้ย กูรู้ว่าอลุดิบีเดกูตะบักขาจะลุษิยกูยัวเอาละแกบ่ไม่กล้าหรอกอะไรก็เอานะเว้ยอ๋อดาเนี่ยญาติเลยเปล่าอะไรเนาะโหดีมาไล่เนี่ยมีรู้ฮึตั้วจิ๋งไม่ตั้วจิ๋งยกตั้วไปไม่หนีจิ๋งญาติเลยยัวมาไว้หนีจิ๋งนะชวยเป็นหน้าเราชวยจิ๋งงวยเป็นหน้าเราหมูจิ๋งติ้งกุบเป็นหน้าเราตะบักไปขึ้นมาบ่อะกูว่าญาติเราไม่พอไม่ช่วยจิ๋งไม่ช่วยจิ๋งนะกูรู้ไม่เปล่านี่ล่ะบ่ฮู้ป่ะ โลกไอ้มันเนี่ยอะไรจริงๆเนาะจုံเนี่ยมานี่ฉันรู้แต่ลงจูซาลงไม่ได้เลยเสียอะไรติ้งกุมาแต่ลงนี่ลงไม่ติดหรอกอ่ะอยู่ไม่ทันแล้วไงลูกอ่ะอยู่มาตะทีตะมีรู้ความอยู่นี่นะมากูเอ๊ะตะตาลงนี่ล่ะไอ้จัวหลูรู้ก็จ้องเกียจที่ปิดไม่ต้อนไหนมาอูเดี๋ยวญาติมาเลยฉันแล้วฉันด่าจิ๋ง พี่ว่ามีว่าหันสาวนี่ก็คงดูคงใจโลกอะไรมาเนี่ยญาติมันนี่นานอูกูเอ๋ฉันตายหลูนี่แหละมันน่ะตะหนญาติน่ะเป้ซินเยหลูนี่แหละมันน่ะตะหญาติน่ะเป้ซ่าดาเป้กูเอ๋ช่วยเล่นบ้านเนี่ยเป้ซ่าๆตามะกะญาติเนี่ยเป้ซ่าๆไม่อยากเฮงเอามาอกูเอ๋ย้อนเลยพี่ว่าเนี่ยแม่นมาดิแต่แม้โลกอีมาชื่อเลยหลูนี่อารมณ์ว่าฉันตาบ่จุซานี่จ้ะหลูโลกอีมาหลูออกจาเจนเนี่ยซินเยเจนโลกอี พี่รอคงสุดาปงโลตีจักมะรู้เว้เนี่ยอตันมีได้ซ้ายได้มุชิเลยถ้าจังมะรู้งั้นจะมาโกงชื่อได้อย่างมานี่สิชินน่ะบ่าอ้าสวยงี้โหกูย้อนไล่ละมาล่ะไล่แค่บากูอีอ่ะกูอยู่เลยนี่มานี่ตะเลปิสุจังโลบ่าอ้าว่าเลยกูมาอลุดิไม่ใช่เลยสว่าตีได้เนี่ยโหงั้นจะมาโกงอ่ะมีได้ตริยาเลย ညီမလေးခိုင်းလာရှင်လေအခုလက်ခေါ်လိုက်လို့ပြောရလိုက်တာအကိုကြီးရညီမလေးအကိုကြီးဘာကိုခိုင်းရမှာလဲဟုတ်တဘောပြောတာပါညီမလေးအခုညီမလေးတာမြို့လိုက်သွားနော်မဖြစ်ပါဘူးလုံးဝမဖြစ်နိုင်ဘူးညီမလေးဒီမှာမရှိတော့အကိုကြီးတို့အချက်ကြီးပြုတ်ရွှေရွှေဖွေဘသူတောင်းယူมาလဲပြီးတော့အကိုကြီးပဲညီမလေးချက်တဲ့တမင်ဟာစားကောင်းလို့ဘူးညီမလေးမရှိတော့လေ ညီမလေးရဲ့လက်ရည်ကိုမှန်းပြီးတော့စားမှာပေါ့ညီမလေး
อู้เดี๋ยวบ้ามาเส้นบัวเนี่ยงานจะมาเลยงานจะมาตาแต่บักกูรู้สึกแล้วเขาได้ขาดใจไม่รู้อะไรต่อเนาะไม่ดีเลยงานมาเลยเส้นเอามาทำไมอู้รู้สึกงานมาเลยเลิกชินาตะคุชีเอ้ยงานมาเลยไปเลิกชินาเลยงานมาเลยไม่ดีด้วยพยายามมากูตัวกามุลีเลิกไปแล้วสู้ดาวเนี่ยเนาะไอ้หลานไล่บุบไปบ้านนะอ๋อตอนนี้หลานกูตัวมาหลานกูมาตัวหลานกูก็ยังกูยังขี้ยาเปลี่ยนหน้าจะไปมันหนีออกปอ มันได้ผ่านมาจากมันมาเรื่อยไปบุ๋มเข้ามาเปล่าโอ้ได้สุดดาวเลยอ๋อพี่ยังงานจะมาเนี่ยน้องบัวเสด็จมาเมาหน้ามาเย็นนี่พี่ไปยาสีพี่รอสิ่งเช่นนั้นกูเช่นนั้นเนี่ยโอ้ตาตาหน้าผิวไหนเนี่ยปกุยพี่ไปยาสีรู้สุดดาวหน้าบัว กูเห็นยี่มามีอุ้มตัวจริงกูเห็นกูน่าไปช่วยมาดูนี่จริงนะอุ้บี้อ่ะกูนี่ทำไมก้าวหนูตะคุบจิตใจกายใจกูไม่ตัวพิสูจน์มาเลยอ๋องานยี่มาเองประเดี๋ยวยามมาหนูมันนี่เป็นไหมประตาราพี่เอาเนาะกงลีว่ามาเต้นท่ามาเต้นเดี๋ยวมาบ่พี่รอกานยี่มาเนี่ยกูเนี่ยกูรู้ส่วนนี่รู้ตัวตัดสัตว์มาบุเลยงานยี่มาเองบอกว่ากูรู้ส่วนว่าตาไม่เต้นไปไหนมาบ่ทำไมพี่เจ้ากูอะ มาเรียนมิวมาตัวจริงดูรูปอะไรกูกูมามิวตะไคร้เล็กๆมาแล้วกูเนาะอ๋องานยังไงงานยังมาเอาพี่เอาพี่ไปกูมาดีกว่ามาลูกดีไม่ใช่ดีเลยพี่รอป้าเวงเจียนสุราเลยใช่ดีเลยไอ้ที่ป้าเวงเจียนภาษาตะนาพิจารณาลูกมาตีดีไปไหมคงได้ข่าวหรอกยูนันสิเลยงานยังไงงานยังมาเลยมาวันนี้กว่าเกล้าตัว ยูมาเอาเดี่ยวลงชีวิตเลยยี่มาเลยด้วยเลยโยเลยเต็มเสียงสาวชอบกูคิดไม่ไหวว่ะเฮ้ยเออมาตัดเจ้าเฮ้ยมาตัดเจ้าอากูมาบ้าไปแล้วยี่มาเบ้ามาตัดหนังอากูเก็บบ้าบ่อยกูยิ่งเลสานเนี่ยสับปีรอกกูยิ่งกว่าไม่ได้ขาดเงินอยู่เลยกูนี่ถ้าจ้ารอมาเบ้ยี่เปลี่ยนอะไรกูบอกว่าเข้าไปแล้วมาบ้าบ่อยพยายามพูดยังไม่พี่ เนี่ยมาลีจีนเอา
dia kisah ini bangun, jodoh kita. Aku ni kaya biasa aku. Aku lain macam apa? Biasa aje. Lagu lah. Tinggal dua lagi jam. ไม่มาวันนี้มาเออผมวันนี้มากูเลยไม่รู้เช้าวันนี้เอาจีบเลยกูอยากไปที่เพื่อนนี่นะเออส่งยี่นี่มาก็ฟินแน่เมื่อกี้ได้ใช่ไหมเนาะเออโซโซ่เว้ยนั่นที่ตัวซาบีนี่ใช่ไหมอ๋ออะไรมันน่าซาซาหรือหัวเย่กูหาชูเตะอ่ะจ้ะอย่าอีลูเอ็มมองแบบบอยนั่นมาสุรามิวอ่ะเอ็งเดาไม่จ้าเกินหรอกกูลุกได้รู้ตึกยิ้มใส่ตึกเชี่ยจ้าละ ดีลูเว่ยมองแบบบ่อยงั้นมาสุรามิวอ่ะเอ็งเดามาจ้าเกินหรอกกูลุกได้รู้ตึกยิ้มใส่ตึกเชี่ยจ้าละจู่ๆมาเลยแต่ตาเราเอ็งนามาพิวดีลูเว่ยพิวราเว่ยงั้นมาโรงเรียนดีลูเว่ยพิวราเว่ยอะไรสักอย่างลูเลยงั้นมาช่วยเรื่องเส้นเลือดพี่เราเล่นเอาอะไรตัวตาลีอ่ะเส้นท่าได้ช่วยเรื่องส่งลูกงั้นอ๋อกูช่วยได้ยังไงมาเนี่ยจู่ๆมาเนี่ยตู้มาไม่ดูแลดอกไม่เลยไม่มาเชื่อไม่เห็นดูเว่ยบอกเนาะอ๋อเดี๋ยวเลยไม
ดีดูเฉยเตยอืมจุ๊ยมารูมีฟาทุกข์ยอกนี่ตรงอ่ะกูบ่ว่าสร้างชอบไปท่าล่ะอ๋อดีหลูล่ะอืมถ้าซวยเนาะตริฐะบ่บ่เอตริฐะน่ะมาอะเย็นหนองมาเว้ยใส่ชะยาดาบ่หุดากูด้วยเนาะกูด้วยอะมะเลยอุเฉยเตยสร้างจิบ่าเนาะสร้างจิบ่าสร้างจิมา กูใจเตะตรงเนี้ยด้วยบาผิดล่ะมะเลยสรุปแล้วเนี่ยลงดอกทอดพี่แล้วกูสร้างจิอุ้มมาเจ้าไม่ใช่พ่อสมิกูมองดูโซ่เจ้าสิล่ะเจ้าสิล่ะกูเอ๊ะล่ะอ๋ออุ้มไม่ได้หรอกล่ะโอเคได้ไปละไปมา อ๋อมาดิจะเรียกเอาไหมดาไม่เลยดาอูเมนเดียเนี่ยดาโดมิเมว่าตัวเองตัวดีตัวตาลีมองแทลินเนี่ยดาเนี่ยอูเมนเนี่ยโน้เบี้ยเนี่ยบลูเล่ลาจาระเลยดีโลบางลูโซยดีน้ำมันเชียงลี่เชียงซีบอระเนี่ยลาวยาระเนี่ยไอ้ละเจ้าโน้มองลูโซรู้เชียงตะการเอวินลาเรียระลีเข้าใจมองลูโซยโอ้มองลูโซเอวลาตรงอะไร นี่เป้าหมายสว่าก้วยกว่านี่เลยนิมาลีสุดาวเลยลาจีดาโอ้เอ้าตุลีลาเอ้เฮ้ยเด้อถ้าจะโน่นนิมาลีจูบอยู่เด้อเดี๋ยวพอเราจูบอยู่เยอะพอเดี๋ยวอุ้มยาเลยมาลูซอยนิมาลีอะช่วยไล่ลาไล่ดาเดี๋ยวตุมาลูดาบอยู่เลยมีอุดรังมาเชียงเหนือเนาะที่ปงได้สุลุชินเนาะมาลูซอยรู้เองกาลาดาเรียนนี่สิจารมาเว้ ไอ้เราเลยยี่ลิตรเอาเท่าไรวะมันมีเฮ้ยตาพังงี้จริงหรือเปล่าเลยจูบอยู่เลี้ยวเองเลยลาบุเพื่อนหลายองค์ดีอ๋อเขาเป็นไหมโอ้จูบอยู่รู้มันว่าเนี่ยหรอไปเดียจะเอ็นอะไรวะจนเราทำไม่ทราบไปบ้างอ๋อตาเย่อะไรนี่มาล่ะไอ้เราไปจีรอจะมาตาอย่างยูระเขาเดี๋ยวมองดูสิสิ่งที่เรื่องนี้เราไม่รู้จะมีท่าสูงลงเอ็งมาทำไม่ทราบว่าอู้ว่าไปบ้างเลยวะ กูเลยจะน้องไปยังพี่ยาสิยาลาเมจะนี่ลานี่ใจจะน้องนี่มาเลยมวยนี่สิเดมวยนี่เราไม่พี่นี่ลาก็ยังไม่เนาะที่สายลาเนี่ยจะน้องลูกเป็นลาพี่ยาเพื่อนไหมลามาลามาลามาเราใส่เมื่อปุ่นเนี่ยมาพี่มากูเป็นใส่ปุ่นนี่ละฮะเอามาบอกยูว่าเป็นว่ายาวดาโร่กูเป็นยาวดาบิโอ
มินี่มาจูบอยู่มาเดี๋ยวมิวมาอเส้นไปแย่ล่ะฮะปีเสร็จก็รอเปียวมินี่เนี่ยเปียอะกูดอมมาไปเลยทีเนี้ยตู้มวยนี่แหละอ่ายัวมาชื่อแต่จี้เว๋อเนี่ยจี้ตู้ชินเนี่ยตั้วพี่รอกระโดดไปว่าสรุปลาแก่ล่ะแกดอจั่วอ่ะแลจี้ตู้ชินเนี่ยมาป่าเลยสรุปนะเด้งเนี่ยจูบอยู่มากระโดดไล่ล่ะ ตัวมิวมาเส้นเปลี่ยนนี่เลยส่วนมันงาจีนน่ะลาบาบีแกดาสุดเลยจูบอยู่มาจีนน่ะดาเลี้ยวเล็กขนาดไหนเนาะโอ้ดอจ่อจีดูเสียมันหลุดนั่นเองก็รอใครนะเจ้าเนี่ยอยู่อะไรอ่ะแต่จีเวอเนี่ยไม่ใช่เส้นได้สุดแต่เองสิเป็นลูกใครนะเปล่าแต่แกนั่นจะรอเหรองาตัวใหญ่จีดูเสียเส้นมากกว่าบูมองบาปว่ามาจูบอยู่มาเนี่ยจีดูเสียเส้เฮ้นี่โอ้บาร์ดก็รอเล็กดีเลยจันโอ้บาปว่าเส้นเปลี่ยนจันโอ้อยู่อ่ะแต่จีเ
လိုအပ်တာမှမဟုတ်တာတခြားလူတွေအဆင်ပြေနေမယ်ကျွန်တော်ဝမ်းသာလာပါပြီတာရုကွယ်တာရုတာရုမောင်ပါဘောကပရင်းမစိတ်ပဲမဲ့ကုသိုလ်တွေရနေပါပြီကဲရတော့လေဟိုကျွန်တော်လည်းရွာလေးကတကြီးရွာလေးတွားပြီးတော့ကတော့လိုက်အောင်မယ်အေးကွယ်အေးအေးတာရုတာရုဂျိုးယူမတယောက်စမ်းမချမ်းသာပြီးတော့ဒီတယ်မကတိုးတက်ကြီးွားပါစေကွယ်ဟုတ်တယ်အိမ်မနဲ့ဒီနေ့လူတယောက်မှမတွေ့ပါလားဟာလေဒီနေ့အကြောင်းကြောင့်ခိုင်းရလားโอ้โหเอ้อล่ะแห่อะเย็นน้องอ่ะงาใส่ใหญ่มั้ยล่ะဆိုပြီးတော့တခါတည်းထိုင်တာပါအခုပတိစိတ်လဲစိတ်ใหญ่နာပါပဲဟာခုမှပဲตารุအစ်ဖြစ်တော့လေဗျာကဲသွားပြီဗျာဟေးကောင်းပြီကောင်းပြီကောင်းပြီဒီမှာတော့ချင်းရှင်းုံကျမပြောပြီးသားလीဒီလကုံလို့မှမရွေးရင်အဆုံးလို့အတိုးနဲ့အရင်ပေါ့ရင်9000တောင်ရှိနေပြီနဂါကလည်းရွှေရသိပ်ကောင်းတာမဟုတ်ကျမအိမ်မှာငွေလိုနေတာไอ้นักก็ยอมเย็นมายะเนาะอส่งแม่ท่าไล่တော့အလုတ်ပါနဲ့မြတ်တုတ်ရဲ့ဒီပစ္စည်းလေးတွေနင့်ပါကြီးပစ္စည်းမို့လို့တလားနှလားတော့စိုက်ပေးပါဦးမေအချိန်ကိုဈေးမစစ်စားမှာ ਨੇ တော့ကြည့်ရဲ့လူဆိုတာကို့အပူနဲ့ကိုရှိကြတာကြီးပဲကျမဆိုအရင်နှစ်ယောက်ကအချုပ်တည်းကလွတ်သေးတာမဟုတ်ဘူးအဲ့ဒီအကြောင်းကိုလာပြောတာဒါပဲကျမသွားမယ်ဟောခဏနေပါဦးအချိန်ကိုလည်းတော့ဈေးစစ်ပေးရတယ်ဟဲ့ပါဘောမင်းကဘာလာရှုပ်ကျွန်တော်ရှုပ်တာပေါ့ပါဘုရားနှုတ်နဲ့ပဲပြည်တယ်ကောင်းအောင်ကျွန်တော်ဝင်ရှင်းပြပြဟောခုနကကျွန်တော်ကြားလိုက်ပါတယ်ဟောဖွားကျင်ဟာဟိုတကယ်တော့ကိုဘယ်လောက်ပေးတတ်ရှင်း9000ဟေး9000ဟောဟိုအရင်ကဘယ်လောက်လဲရင်းက2000အတိုးက3000ဘောင်း9000ငါဘာလုပ်မလို့ဟောကျွန်တော်ဆက်ပေးမလို့ပေါ့ဗျာဒီနေ့ကဂျုံမြမှာမွေးနေလေအာ तू ကရွာမှာရှိရဲ့တက်ကြီးရွယ်ဟိုတဲ့တိတ်ကြီးလိုက်ပြီးကတော့လိုက်ပါဆိုတော့ကျွန်တော်လိုက်ကတော့နေသားတို့ပါတော့သားတို့ပါအမေကအိမ်မက်မက်ကလာတော့အောင်းမိပါတယ်သားရဲ့ဝင်သွားလိုက်တာကဲရော့ခင်ဗျားတို့သုံးပါဘာလို့တာလဲမက်ဆာ9000လေးခင်ဗျားလေဗျာအတူ1000ရတော့ပေါ့တော်နိုင်ပါဘူးကျွန်တော်ပါပေါ့ရှင်းရှင်းပြောခင်ဗျားရဲ့မူတွေကိုပြင်လိုက်တော့လူဆိုတာယူသိတဲ့သူယူကူသိတဲ့သူကူလူသိတဲ့သူလူရတယ်ဗျာခင်ဗျားကတမူတဲ့မူပြီးတော့တယူတဲ့ယူနေလို့ဘယ်ဖြစ်မလဲဗျာเอ้ยจนเอาไปเนี่ย3000มาเค้าเนี่ยไม่อยู่รู้สึกใช่ครับเค้าอยากจ้าเนี่ยเค้าหมองเนี่ยกิษาจนไล่ไปแล้วกูยังไม่ไปหรอกอ้าวไอ้หลอนเราไม่รู้ป่ะนะเฮ้อ่ะส่วนเนี่ยเปลี่ยนไปเนี่ย3000ไปจ้ะป้าจีนะแกกูเลยเปลี่ยนไปแล้วชิวบิวมายมวยนี่หลูก็တော့ဖြင့်ตัวลงก็จ่อยๆหญันต่อတော့ဒီကောင်းပါလေတကယ်ကိုရိုးရှင်းပြီးတော့ကတန်တန်ရှင်းရှင်းနဲ့လှူသွားတဲ့အလှူပါပဲဒါလေမောင်ဘဘိုးရဲ့အစီအမံနေပဲမဟုတ်လားကွာမဟုတ်ပါဘူးဗျာကျွန်တော်ကအယံတားပါခြံလို့ပြောရမယ်ဆိုရင်တော့စီယိုပေါ့ဂျိုးယူမာဘဘွားလေးခဏတစ်ဖြုတ်အကာအကွယ်ပေးတဲ့သဘောပါမောင်ဘဘိုးရှင်းလင်းပြတ်သားတာကိုဦးလေးစားပါတယ်ကွာဒါပေမဲ့ခလေးမလေးရဲ့တုံ့ပြန်မှုစီရင်နာကိုမြူတမုံသဲတဲ့ဝင်မှာလက်မခံလိုက်ဘူးဆိုတော့ခလေးမလေးခင်ဗျာမစိတ်မကောင်းဖြစ်ရှာပါဘူးကျွန်တော်ပါပေါ့ရှင်းရှင်းပြောတတ်တယ်လို့အလုပ်ကိုလည်းရှင်းရှင်းပဲလုပ်တတ်တယ်တရွာလုံးကကျွန်တော်ဘက်ကနေအားမလို့အားမရဖြစ်နေမယ်ဆိုတာကိုလည်းကျွန်တော်နားလည်ပါတယ်မောင်ပါပေါ်ပြောတဲ့သဘောကဂျိုးပြူမနဲ့တသက်လုံးကင်းကင်းရှင်းရှင်းနေတော့မယ်ဆိုတဲ့သဘောလားသူဘွားလေးအေဂျင့်နေတဲ့ကာလပတ်လုံးကျွန်တော်ဝေးရနေကြည့်ပြီးတော့ပြုံးနေမှာပါတကယ်လို့သူ့ဘွားတွေကိုတရားဟောကဝင်ပြီးနှောက်ရမယ်ဆိုရင်တော့က
Jangan tu buat kau kau buat dua. Mian tu tu nak jauh tama apa? Ah, siapa ni kau? Siapa ni? Mau bapa ye si nak kalau dekai gua apsu yang tetap apa? Jomi baru mifah aku, jono ima kotharong ale. Jualnya luar ya, tidur tidur pion ni cari ada, jono jawa. Aku jono suye, adi bisa di le baby lo, jono bong nale lo ba. Jono pion ni cari, jono bapa sih sih pion. Loga yo, ni dzin la dzin lo, alih yang mau pi nai geng tau ma. Dekai loga yang ni le tu dia, bosong juga kau lo, alih yang pi nai ni suye me. Jono mian, jono mian jono nama apa ya? Tadu apa ya? Tadu. เราสอนเนี่ยมามีหนูสุรากาลงงานดูสีว่าดูดีมาละส่วนมิวรีลุนิเกจาราลีมามีหนูมาเลยเจ้าท่านเอาแขนสูรุที่ตาลีที่เอาไว้สีดาที่ตาลีด้วยเลยนางยิ้วสีเอ๋ตัวเจนเลยนางยิ้วสีเอ๋บูสุรากาเลยเฮ้ยมีไม่มาเลยนี่ร้านนี้เปลี่ยนร้านเนี่ยลุยไม่ยอดดูเลยกว่าอ๋อเชิงอะไรที่เกี่ยวกับมิวสุรากาชีสินิคันมาเก้าหน้าลิเชียนดูยังดูกันเลยกว่า บ้ามาชี้เส้นการเรียนมาดูว่าบูที่รู้มองดูใจด้านนี้มันน่ะพ่อเนี่ยน่ารักกว่าเขาเรียกงาตาไม่นำมาจูบอยู่มีแต่ชี้นี่รู้เลยกว่าเขาเดี๋ยวมองดูใจมามีเอต้าลีเอเต้ต่างกูพี่นี่ละอะไรอีดเวลเลยมามีโนอาลีที่น้องเด่นเด่ที่น้องมาบ้ามามีอาสุลุชีนใจเดือดลงการดีสิ่งที่เส้นสานเนี่ยอะไรยิ้มจีบออกมามีเอเยี่ยจีระนี่มาลีเอบัวเลยด้วยบัว นี่มาเลยบ่มาชี้ชี้กันกันจริงจริงนะเนี่ยแต่เราเสียใจว่ากูเขาเดี๋ยวเดี๋ยวตาลีเอ็ดว่ากูลีมามีอ่ะ100%แกรนดี้ไปว่าเลยจะนอนในนี้รอโอเมนในนี้มามีด้วยตาวจะนอนบ้ามาเนี่ยจะยังไม่ชีบเอาแต่พี่แม่โอ้นี่มาเลยรู้มีพ่อเนี่ยอยากจะบอกสนาวเลยจะนอนไม่จีเจนเลยเด้โอ้ด่าบ่ด่าเราไม่จีอ่ะมาบอกว่ากูเชื่อเด้ขึ้นเลย โอ้你们那个米铺，我看那个好了，给我。哦，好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 。哎，你来看，过来。你老你妈的。 เดี๋ยวอุ้มเองเดี๋ยวโดนมีดด้วยตาเอาเทเลียนี่มาเลยบอกไม่ได้ชินเลยแต่นี่มาเลยบอกสนาวกูอยากดีจังนี่มาเลยไอ้หน้ามาพิจารณ์เดียวที่เราเล่นไม่เอาแบบนี้นี่มาเลยเช่นเดียวกันน้องพิจารณ์มาไปเลยกูยี่เนี่ยอะไรรู้เต้นโดนไม่เทียนรู้ กูอยากจะบอกดูเลยคุณยี่มาเลยอยากจะบอกสนาวไว้กูอยากที่จะนะยี่มาเลยมาเบียดได้บุกเลยยี่มาเลยอยากมาเบียดได้บุสรอพ่อเลยจะบอกสนาวพ่อเลยมาเบียดได้บอกกูเองมีเลยแต่ได้ตายยี่สุดอ่ะมีเลยกูได้ไม่เส้นใจวิสุงพิจารณาเก้ามาเลยไหมอะไรส่วน ยี่มาลีจะคุยเราเบียวจันเนี่ยเบียวเลยยี่มาลีอืมกูยี่กูบ้าปะวะยี่มาลีรู้เอจีสุเชมาเราเนี่ยมาลีกูยี่อยู่ยังไม่จันดีเลยกูยี่จะบอกสนามมาบ้าเว้ยยี่มาลีบ้ามาไม่ส่งแค่ช่วงก้าวมาเลยยี่มาลีเย่ก้าวมาเลยเอร่าส่วนเองกูบ้าปะวะกูไม่กูยังต้องไปจีไม่ได้ก้าวมาเลยเปล่าก้าวมาเลยนี่เนี่ยล่ะช่วยเนี่ยมีอาสุดเลย ไปเพื่อนี่บ้านเลยไปเพื่อนอาเยี่ยมจีอู๋บ้านไม่ยี่มาเลยไม่เลยเพื่อนกูเลยรู้ดีพี่ตัวที่เพื่อนมาไม่บ้ามาพี่มาเลยที่เพื่อนมาจะน้องป้าจะยังรู้เราบ้าอย่างกูรู้จักเว้ยอุตส่าห์พี่เราสอนอะไรบ้าจะน้องพักอะไรแต่พ่อไม่รู้จะบ้าจะมาไม่ใช่บ้าไม่ยี่มาเลยติดเชื่อมาตัวไหนกว่ายี่มาเลยจีอะไรกงปะการ์ตันน่ะไม่ได้ผมบ่พี่ตัวเชิงชีดีที่ว่าเว้ยตีย่านี่ละ ถ้าเล่นบอลแล้วเตะไปโดนเส้นหัวตาผมมาบอกไอ้รู้ไม่กูได้ไล่ไปโดนที่นี่ชาชาพ่อแม่มาพี่มากว่าถ้าเล่นบีบ้านนี่เนี่ยงานนี้อะไรสีว่าไปดีสุดหรอเนี่ยน่าพี่รู้ไม่ยากกว่าไม่ได้เลยยี่มาเลยแต่ที่บ้านนี่แต่เจ้าบ้านยังไม่กี่สาวตัวพ่อพี่รู้ไม่ยังยืนยันเลยไม่ได้
你妈哩呀，没用，对比着咱用的几大锅，他们外面那呢，阿哥伊面把海那他们啥呢么嘞？比着没有我啥的嘞，不都伢小兵来做比着，谁不你的？哎，老哥，你妈哩没有嘛？是家的地，没你妈哩那住住，那你别来吧啦。啊，没去吧，别，路是啦，过年天天聊不着你妈呗，你家的别。 那马刚才，毛英武跟苏伟妹嘞，都先拍来呢，别搞忙了呗。比如，都爷呢，先别来嘞，看家的，把包收了，包一下，都爷能弄到来嘛，毛别别来别打麻烦。没路听，马多马好过，你妈哩一路路咱们不包过，给，阿拉哩查来把咯，查来呢给啥物事，你妈哩来看来哦，没有这比咯，你妈哩来表皮把过，好的些。 就有嘛，谁都跑到，对对象对啊，谁也过来来多点。哦，狗尾巴，你妈里有一两票水钱的票。这边你妈里，没给你说啦。你和妈妈在这老外西多年了，连他们西没见到，比如，就没带个嘛。 มาผิดแต่มาผิดไทยดาวผิดมาซวยอย่างเดียวอาจจะยอดตัวเลยขามาเลยผิดแต่ผิดไทยดาวผิดมาซวยอย่างเดียวยี่มาเลยกูอยากยี่มาเลยอะไรมาอยู่เทนุล่ะเขาไม่ใช่มาอย่างยี่มาเลยยี่มาเลยอะไรมาบิดาบ้าอะไรเนี่ยกูอยากยี่มาเลยแบบเราเอี่ยงเนี่ยเต็มปีสามเนี่ยเลยเขาถ้ากูรู้จักว่ายี่มาเลยเต็มดาวไปเทนุสี่เส้นนั่นเลยพี่เรา你妈里有玩表皮不？阿哥，我过年当了，阿哥都没拿表来吧？阿哥嘛，这天表皮我连没洗过嘞。哥，哥，你表现那大，阿哥来了。哥，你妈，你妈里有电视卡片？这台表皮爸爸没洗了啦。 我听恁俩的，俺家里多追来的，我故意来约马路的时候，偏来我们了。阿公，你去不去？对吧？周边只有咱俩人，把你们拉过来。嗯，好大白东西，可是来的也得，那你爸爸也看来我们不？
你搞嘛嘞？搞嘛嘞？啥？发票嘞？讲你啥票嘞？谁好记下来？对面的人，等他们就退回去。哦，我没来，我发票你了嘞。谁啊？杜亚丽，我领路亚没？哥哥，领路没有？哦，我不是我领你路了。好点嘛，王伯，何时表表路？我老阿龙弟表表一个。王伯伯，酒比嘛，我不老担忧这事的，是吧？我老弟走嘛。 酒有嘛嘞？毛爸婆，担忧这些的。嗯，过一路也把也跟嘞，都免了退伍，把路背起来了嘞，毛爸婆。啊，我今朝一路路来路线，地上面路地上头那路天堂毛爸婆呗。那偏来嘛不是啊？不路进路，背后表开啥的，他都把我夹嘛嘞。谁也可以着嘛不？好歹毛爸婆，地板里有面路弄路。 太近的嘞，真的追加嘛！哎，追加了也看见，乌烟蘑菇，哎，你办那个，真难弄嘛啦！哥，我今朝都太难弄了嘛，他该比比呗。太难弄，说不明白嘞。都表面嘛偏麻利些，啊，哥，酒面嘛表兄弟买路，谁也听你路了。好，那我变什么清晰了，变来吧，哥。 没有不读嘛，别表扬嘛，好不好？啊，没骗人家呗。我说路线，就是嘛嘞，刚进毕业，都是你们家跟谁在背后，肩膀夹着嘛呗。就是嘛不话嘞，大爷你要记住了呗，阿龙们目的的不来加班呗。没有，你还能不能把那个表演？没有，那能不能？如果我这样的话嘞，我不干了呗，能不能？ 妈妈，你干嘛呢？爸爸，你干嘛？爸爸，我干嘛？我干嘛？你那边去，你那边去哪家？你妈来没表嘞？哦，别在，哦，别在，我老没。哦，你那边没表空家家喽？哎，哎，表弟在哪边地？啊，你在哪路边在哪？别在嘛马路啦，给爸爸来做，我表在嘛哈。这老个爸爸哎，都来没嘛讲到这道理，我讲你这样呢，一下撇开家嘞。哦，哎呦，都。 那撇开嘞，讲了呀嘞，我都没有问，吃饭嘛嘞，有肉没肉嘞？哈，没票耶，搞不着老得啥么事嘞，路啊，别多让我们，你也搞过，咱得看表，得么路啦？哎，那这都到了没？没好得不，爸爸耶，都嘛嘞，我都嘛嘞，我高高高往西那边。哎，哈，这个老兄嘛啦，哎，这玩意我别搞了，我别搞了，那下面买票，买好嘞。你们他妈，哎妈，这不买，就搞了的不？ 可是，明拉几月才嘛？明拉这个里表工呀？这哪里呢？除非进入电嘛嘞？哎，我们呢，到明明六月八日，毛特林呢，关了多少家家的，他退休，我听不，到啥那里？他们第二，到欧亚的，伊嘞，我留作业那么，交比慢，那怕没完没了，明拉这个谁在江南呢？ 地位啊，这哪里呢？退出都怕嘛，表姐，怕皮肉来着了。他们要是那块子了哇，啊，准是生地里的。大家们都，大概明来一块家吧呗。就这呢，房子也六万三平，我也有多那点。
ไปเตะสวางกี่ปีอะไรก็เปล่าทีนี้เราที่มิงลาที่จะเจ้าหน้าเนี่ยป่วยอัตมาเอาเมียตัวมาดีขึ้นยังจะโน้ตการเล่นเราเยอะเลยฮะฮะไม่ยอมเลยเราไม่ยอมไม่สู้เลยนะก่อนแล้วดีกว่ากูรู้มิงลาอยู่เนี่ยเฉยมาจะโน้ตจะเอามิงลาพี่ตัวมาสู้ดูสิจะโน้ตที่อยากดูจีนเนี่ยอ่านเลยอันนี้ยังต้องมาจะโน้ตบ้าบอชี้เชื่อพี่ว่ามาสู้ดูสิ ดีเสียจะบอกจนเราหวังตัวมันถูกไหมเมียบ้ากันมุลุงอาตาเองมิงลาที่จะบอกแค่อะไรจนเราบ้ากันมาเราหัวปะตาวิเมฆเมียตาบ้ากันในส่วนที่บุรุษเมียตาจนเราอยู่อ่ะมีพิวสุดเลยกำมาลีเนี่ยชิดใจไปหรอกูสุดเลยจนตัวมาคุยเราอย่างนี้เนี่ยมันเข้าเพ่งงาตาเราเชื่อมาควายแน่นอนแกมีพิวแต่มาเดียวพิวกว่านี้ทั้งแก ชูมาจนเราเนี่ยสิ่งที่มีเพื่อแก่จ้าเป็นเรื่องมีเนี่ยเป็นอะไรมาสิ่งเดียวจนเราดีเสียจะเป่าเล็ดเด็ดขนาดไหนปีรอชูมาจนเราเนี่ยจะได้กูเป็นสิ่งเดียวจนเราติดกันไม่ติดหรอกไปด้วยที่อาจูจีนี่เนี่ยอาลูจนเราต้องมันจนเราต้องกันอยู่ก่อน กูพิวต้องมาโอ้กูคุณออกมาเนาะพี่เราช่วงนี้กูเนี่ยมีงานกิจสาวเลยกูอันนี้ต้องซื้อเสนากูจูดามาตัวเราช่วงนี้เอาดีไหมกูอุ้ยขนาดเราเล่นตัวเราเปล่าตัวเราเราจะไปอุ้ยตัวเราตัวเราตัวพี่ดาบมึงบ้าป่วย ไม่เอ็กคูลูซอซซิซิลาบิชิชินินิพิโอพิอาเบลูดาโปนิโมยนิงามิลิเชดกุเอจูเนพิยามาเฮ้กูรู้กิซายอารมณ์พี่ตัวนี้สุดฉันเอาพี่มาพิบ่าวเฮ้ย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 นิมาเลโอเลยที่เราหาจามุ่ยเนี่ยที่มีอะไรมาท้าแกบ้านเนี่ยนิมาเลโอกูเนี่ยดูชอบยังขอบ้านเนาะนอนที่มามันนี่จังชอบเวลาฉันนะ กูเชื่อมันยามาเลี้ยวใส่ไม่แม่มาไปน้องยามาเลี้ยวยามาเลี้ยวกูดูสิว่าคุณพิวมาตาเลยขวานยามาเลี้ยวขอต้อนรับยามาบ่อะกูยามาที่มามันนี่จริงกูเอ็ปสันเดียวเลยยามามันมาบ่าวยามาเลี้ยวชัวร์เว็บยังไงตัวแม่น้องเอลี่ยามาเลี้ยวมันนี่จริงเลยกูมาด่าเราบ่โอเคมาบ่ไม่ยามาเลี้ยว แต่ขนาดขอดอมาละแต่มาบุแต่พวกเราสาวๆขอดอมาละจนเราบ้าบอเชื่อเชื่อไปว่าจนเราคุยยังแต่มาลูกเชิงแค่มาสู้ลูกจนเราอยู่ในมาสี่เด็กขันซาจะเดี๋ยวมีติดทาร์มาแต่แกนั่งจ้าเราจนเราจูบอยู่มาเชื่อเนี่ยจ้าวอยู่อ่ะฮัลโหลบ้าบุไม่เอาไปเปลี่ยนเราเลยไม่เปลี่ยนเราคุณเราเชื่อเชื่อไปแล้วเราไม่เปลี่ยนมาละก่อนเฮ้ยอย่ามาโจมตีเรา